ສົງຄາມ ເອົາຊະນະກັນໄດ້ກະພຽງແຄ່ຊີວິດ. ຜູ້ໃດລອດກະຄືຊະນະທາງຊີວິດຊື່ໆ, ຜູ້ໃດບໍ່ລອດກະຄືຖືກຂ້າຕາຍ. ຄືຜູ້ລອດເອົາຊະນະຊີວິດຜູ້ອື່ນໄດ້ ແຕ່ວ່າບໍ່ອາດສາມາດເອົາຊະນະໃຈເຈົ້າຂອງໄດ້, ບໍ່ອາດສາມາດເອົາຊະນະໃຈຜູ້ອື່ນກໍໄດ້. ນັ້ນແຫຼະ ພວກເຮົາຈຶ່ງພາກັນສຶກສາຄວາມຄິດເຈົ້າຂອງໃຫ້ດີໆ, ສຶກສາໃຈເຈົ້າຂອງໃຫ້ດີໆນະ. ຖ້າສຶກສາໃຈດີໆແລ້ວກໍ ມັນຈຶ່ງຈະມີທາງອອກ. ທາງອອກຄື ຖ້າເຮົາເອົາຊະນະໃຈເຈົ້າຂອງໄດ້ແລ້ວ ກໍຊະນະໃຈຄົນອື່ນໄດ້ທົ່ວທັງຈັກກະວານເລີຍ, ບໍ່ແມ່ນແຄ່ໂລກ. ນັ້ນແຫຼະ ເອົາຊະນະໃຈ, ໃຈກໍຄືທີ່ມັນປະກອບດ້ວຍກິເລດຕັນຫານັ້ນແຫຼະ. ຈຶ່ງບອກວ່າສົງຄາມມັນເອົາຊະນະກັນໄດ້ພຽງແຄ່ຊີວິດ, ແຕ່ໄມ່ອາດສາມາດເອົາຊະນະຈິດໃຈຂອງຄົນອື່ນໄດ້ ແມ້ກະທັ່ງຕົວເອງ. ວ່າສຶກສາ ພຸດທະເຈົ້າເຮົາເນັ້ນລົງທີ່ຫຼັກຈິດ, ຫຼັກຈິດ, ຫຼັກຄວາມຄິດ, ຫຼັກຄວາມຮູ້ສຶກໃນຕົວເອງ. ພໍໃຈກັບບໍ່ພໍໃຈນັ້ນແຫຼະ ຄວາມຮູ້ສຶກເຮົາກໍດີ. ຖ້າເຮົາລະຄວາມຍິນດີພໍໃຈໃນໂລກນີ້ໄດ້, ຄວາມບໍ່ພໍໃຈກໍບໍ່ຈຳເປັນຕ້ອງລະ, ມັນກໍຂາດອອກຈາກກັນເອງ. ລະສິ່ງດຽວ ກໍເພາະວ່າຄວາມພໍໃຈນີ້ນະ ທີ່ພວກເຮົາພາກັນມາເກີດ, ພວກພາກັນມາຫາ, ເກີດແລ້ວກໍຫາ, ຫາຄວາມພໍໃຈ, ຫາສິ່ງທີ່ຕົວເອງຢາກໄດ້ດັ່ງໃຈນັ້ນເອງ. ນັ້ນແຫຼະ ຈຶ່ງບອກໃຫ້ທຸກຄົນເນາະ ສຶກສາຄວາມຄິດເຈົ້າຂອງໃຫ້ດີໆເດີ ຈຶ່ງຈະມີທາງອອກ. ນັ້ນແຫຼະ ບໍ່ຕ້ອງໄປເອົາຊະນະໃຜດອກ, ເອົາຊະນະໃຈຕົວເອງແລ້ວກໍຊະນະໄດ້ທົ່ວທັງຈັກກະວານ. ຄຳວ່າຊະນະນີ້ບໍ່ແມ່ນຊະນະແບບໂລກເດ້. ທາງໂລກມັນເອົາຊະນະກັນພຽງແຄ່ຊີວິດ, ຊະນະທາງຮ່າງກາຍນີ້ເດ້, ບໍ່ແມ່ນຊະນະຢ່າງອື່ນ ແມ່ນບໍ່ລະ? ນັ້ນແຫຼະ ຊະນະທາງຮ່າງກາຍ, ຊະນະທາງ ຂ້າເຂົາໄດ້ກໍຖືວ່າຊະນະ, ແຕ່ໃນເຮົາຂ້າໃຈຕົວເອງໄດ້ ມັນຊະນະເດ້ບາດນີ້, ຊະນະເບິດໂລກເລີຍ. ນັ້ນແຫຼະ ພຸດທະເຈົ້າເຮົາຈຶ່ງມີວິທີຝຶກສອນໃຫ້ພວກເຮົາເລີ່ມຂ້າໃຈຕົວເອງ, ປະຫານໃຈຕົວເອງອອກ ດ້ວຍການໃຫ້ທານກ່ອນ. ຄວາມຍຶດໝັ້ນຖືໝັ້ນໃນວ່າ ອາຫານນີ້, ຢານີ້, ເຄື່ອງນຸ່ງຫົ່ມນີ້, ທີ່ຢູ່ອາໄສນີ້, ວັດຖຸສິ່ງຂອງຕ່າງໆນີ້ເປັນຂອງກູ, ຂອງກູ, ກູຫາມາ, ຂອງກູ, ກູພູມໃຈຫຼາຍ. ເພິ່ນກໍຈຶ່ງໃຫ້ເຮົາສະຫຼະອອກ. ສະຫຼະສິ່ງທີ່ວ່າເປັນຂອງກູ, ສະຫຼະອອກໂດຍບໍ່ຕ້ອງໄປຫວັງສິ່ງໃດຕອບແທນ. ຖ້າໃຫ້ທານແລ້ວ ຫຼື ສະຫຼະແລ້ວ ເຂົ້າໃຈວ່າຕົວເອງສະຫຼະ, ແຕ່ວ່າຍັງຫວັງສິ່ງໃດຕອບແທນ, ຫວັງໃຫ້ຄົນອື່ນ, ເມື່ອເຮົາໄປຊ່ວຍຜູ້ອື່ນ ແລ້ວກໍຫວັງວ່າເຂົາຈະກັບມາຊ່ວຍເຮົາ, ນີ້ບໍ່ແມ່ນສະຫຼະ. ທຳສິ່ງໜຶ່ງເພື່ອແລກສິ່ງໜຶ່ງ, ເອົາຂອງນ້ອຍໄປແລກຂອງມາກ. ໃຫ້ທານເປັນເງິນ, ທານຮ້ອຍຢາກໄດ້ລ້ານ, ນັ້ນບໍ່ແມ່ນສະຫຼະອັນນີ້. ນັ້ນແຫຼະ ມັນຍັງເຫັນແກ່ຕົວອີກ, ເຫັນແກ່ຕົວຫຼາຍກວ່າເກົ່າອີກ, ແມ່ນບໍ່ຊັ້ນ? ເຫັນແກ່ຕົວທາງວິນຍານເລີຍບາດນີ້, ເປັນຜູ້ຫິວກະຫາຍທາງຄວາມຮູ້ສຶກ. ຄົນເຮົາມັນປ່ວຍທາງວິນຍານຢູ່ແລ້ວ. ຄືຄວາມຮູ້ສຶກນັ້ນແຫຼະ ວິນຍານກໍເລີຍ ບໍ່ແມ່ນຜີເດ້, ບໍ່ແມ່ນອອກຈາກຮ່າງຄືວ່າເດ້, ຮູ້ຈັກບໍ່ລະ? ພວກເຮົາມັນເຂົ້າໃຈພຽງແຄ່ວ່າວິນຍານນີ້ຄືຜີ, ວິນຍານຜູ້ນັ້ນ, ວິນຍານຜູ້ນີ້, ບໍ່ແມ່ນ. ວິນຍານຄືຄວາມຮູ້ສຶກທີ່ຍິນດີພໍໃຈ ທີ່ທຸກຄົນສະແຫວງຫາມາ. ນັ້ນແຫຼະ ຖ້າເຮົາບໍ່ຖິ້ມຄວາມຮູ້ສຶກ, ຖ້າເຮົາບໍ່ຖິ້ມຕັນຫາທີ່ເຮົາກຳລັງຫາຢູ່ນັ້ນ, ເຮົາກໍຕ້ອງເກີດມາຫາໃໝ່ອີກ. ແຕ່ວ່າຕ້ອງເປັນໄປຕາມກຳເດ້. ກຳແປວ່າການກະທຳ. ການກະທຳທີ່ບໍ່ທັນໄດ້ສຳເລັດ, ຢ່າງວ່ານີ້. ການກະທຳທີ່ບໍ່ທັນໄດ້ສຳເລັດ, ມັນກໍເລີຍຕ້ອງມາຫາ, ມາຫາຈົນວ່າມັນສຳເລັດ. ຫາຕາມກິເລດຕັນຫານັ້ນ ແມ່ນບໍ່ລະ? ຈຶ່ງຮຽກວ່າກິເລດວັດ. ວັດຖຸສິ່ງຂອງ ຮູບ ລົດ ກິ່ນ ສຽງ ນີ້ເອີ້ນວ່າກິເລດວັດ. ກຳມະວັດກໍຄືການກະທຳຂອງຕົວເອງ ເນື່ອງດ້ວຍກິເລດວັດ. ແລ້ວກະວິບາກວັດທີ່ຕົວເອງກະທຳເອົາໄວ້ ກະລົງມາຫາໃໝ່ຕາມວິບາກກຳທີ່ເຈົ້າຂອງຫາເນາະ. ແມ່ນບໍ່? ລາງຊິໄດ້ເກີດເປັນຄົນຕະຫຼອດ ສາໄອ້ແງະດຽວໜຶ່ງເດ້ ຄົນນີ້ຊິບອກໃຫ້ ສາ 7,000 ກວ່າລ້ານຄົນເບິ່ງ. ບັດນີ້ສັດເດຍລະສານທຽບເບິ່ງເດີ ເອົາປວກຊະນິດດຽວນັ້ນແຫຼະ ເບິດໂລກນີ້ ນັບບໍ່ໄດ້ເດ້. ບາດນີ້ໝົດ ບາດນີ້ເບິດໂລກນີ້ ມົດທຸກຊະນິດອີກ ປວກທຸກຊະນິດອີກ ປາທຸກຊະນິດອີກ ໝູ ເປັດ ໄກ່ ທຸກຊະນິດອີກເນາະ ແລ້ວນ້ອຍລົງໄປອີກ. ບາດນີ້ແມ່ນຫຍັງລະ? ພວກໄຮ ພວກລີ້ນໄລຕ່າງໆ ຍຸງ ເບິດໂລກນີ້ ນັ້ນແຫຼະ. ຢ່າຄິດວ່າຄົນຫຼາຍເດ້ ມັນເວົ້າບໍ່ເບິດເດ້ ຫຼາຍສັດນັ້ນເນາະ. ຄົນ 7,000 ນີ້ຍັງນັບໄດ້ເດ້ ແມ່ນບໍ່ຊັ້ນ? ແລ້ວພວກນັ້ນນັບບໍ່ໄດ້ແໝ ຂີ້ເຂັບແມງງອດ ນັບກໍບໍ່ໄດ້ເດ້ ຂີ້ເຂັບແມງງອດກໍເລີຍ. ນັ້ນແຫຼະ ຈັ່ງວ່າເຮົາມີໂອກາດແລ້ວກະເລັ່ງສຶກສາຄວາມຄິດເຈົ້າຂອງໃຫ້ດີໆ ແລ້ວເຮົາຊິມີທາງອອກ. ຖ້າເຮົາຊະນະໃຈເຈົ້າຂອງໄດ້ໃນຄວາມເຄີຍຊິນ ຄົນເຮົາມັນກໍຊິນໃນຄວາມຢາກໄດ້ ຢາກດີ ຢາກມີ ຢາກເປັນ. ແຕ່ເຮົາເຫັນໂທດຂອງມັນແລ້ວນີ້ ຄວາມຄິດ ອາໄສຄວາມຄິດ ຄິດຫາມັນເປັນຈັ່ງໃດ ມັນຄືທຸກຄືຍາກ ມັນເປັນຈັ່ງໃດ ມັນຄືລຳບາກ ມັນເປັນຈັ່ງໃດ ຄິດໄປຄິດມາ ກໍເພາະວ່າຄວາມຢາກຂອງກູຕົວດຽວຕົວະນີ້ ກໍເລີ່ມເຫັນແລ້ວບັດນີ້. ບັດນີ້ຊິຂະຈັດຄວາມຢາກໄດ້ຈັ່ງໃດ? ກໍຕ້ອງບໍ່ຄິດຕົວະເນາະ ຄິດເທົ່າໃດເທົ່າໃດກໍໄມ່ຮູ້ ຕໍ່ໃຫ້ດູຄວາມຄິດນັ້ນແຫຼະຈຶ່ງຮູ້ເນາະ. ມັນແມ່ນທຳມະດາເດ້ ຄິດເທົ່າໃດເທົ່າໃດກໍບໍ່ຮູ້ດອກເນາະ. ກວ່າຈະຮູ້ໄດ້ຕ້ອງໄມ່ມີຄວາມຄິດ. ຫັ້ນແລ້ວ ຮູ້ວ່າສຸກ ຮູ້ວ່າທຸກ ມັນເກີດຈາກຫຍັງແໝ? ຢຸດຄິດໄດ້ຈັ່ງຮູ້ໄດ້. ນັ້ນແຫຼະ ແຕ່ກີ້ມັນບໍ່ຢຸດເດ້ ມັນແລ່ນຫາຢູ່ເນາະ ວິ່ງຫາ ສະແຫວງຫາ ຫາຢູ່ຈັ່ງຊັ້ນ ແຕ່ຕື່ນຂຶ້ນຈົນເທົ່ານອນຫຼັບໃໝ່ ຝັນຫາອີກ. ນັ້ນແຫຼະ ບາດນີ້ເຮົາກໍຮູ້ທັນຕົວະ ຄວາມຄິດປຸງແຕ່ງ ສະແຫວງຫາທັງຫຼາຍ. ບາດນີ້ເຮົາບໍ່ໄດ້ສະແຫວງຫາ ເຮົາຮູ້ເຮົາທັນມາແລ້ວ ກໍເລີຍຫາວິທີທີ່ຊິໃຫ້ຄວາມຄິດນີ້ມີໂຕຢູ່ ມີເຄື່ອງຢູ່. ຄວາມຄິດຂອງເຮົານັ້ນນະ ຄົນແຕ່ເກີດມານັ້ນນະ ຖ້າບໍ່ມາຟັງແນວນີ້ນະ ບໍ່ຮູ້ເດ້ວ່າເຈົ້າຂອງນະ ເອົາຄວາມຄິດໄປຢູ່ກັບຜູ້ອື່ນພຸ້ນ ໄປຢູ່ກັບບ້ານ ໄປຢູ່ກັບນາ ໄປຢູ່ກັບຕົ້ນໄມ້ນັ້ນນີ້ ເພື່ອຊິເອົາມາສ້າງບ້ານ ໄປຢູ່ກັບສັດລ້ຽງທຸກຊະນິດ ແລ້ວແຕ່ໃຜຊິລ້ຽງຫຍັງ ໄປຢູ່ກັບຊື່ສຽງ ຢາກເດັ່ນ ຢາກດັງ ໄປຢູ່ກັບຄວາມລ່ຳລວຍ ແມ່ນບໍ່ລະ? ໄປຢູ່ກັບຍົດ ໄປຢູ່ກັບຄຳຍ້ອງ ນີ້ຄວາມຄິດເຮົາຊິໄປຫາແຕ່ແນວຊັ້ນ ບໍ່ເຄີຍຢູ່ກັບຕົວເອງ ປາສຈາກຄວາມຮູ້ສຶກໃນຕົນເອງ. ຕ້ອງມາຟັງພີ້ເດ້ ມັນຈັ່ງຮູ້ຈັກໄດ້. ດຽວເພິ່ນຈຶ່ງໃຫ້ພວກເຮົາຫາເຄື່ອງຢູ່ ຢູ່ກັບຕົວເອງ. ຕົວເອງຄືຫຍັງ? ຕົວເອງຄືລົມຫາຍໃຈ. ລົມຫາຍໃຈນັ້ນແຫຼະຄືຕົວເອງ ກໍເລີຍຢູ່ກັບລົມ. ລົມມັນບໍ່ມີຮູບຮ່າງເດ້ຊັ້ນ ມັນໃຊ້ແຕ່ຄວາມຮູ້ສຶກ ຄວາມຮູ້ສຶກຢ່າງເຢັນຢູ່ໃນໂພງຈົມູກເຮົານີ້ແຫຼະ ຢູ່ໃນຮູດັງເຮົານີ້ ວືດເຂົ້າວືດອອກຢູ່ນີ້ແຫຼະ ມັນເຮັດເອງດອກ. ແລ້ວແຕ່ກີ້ໄປຫາສຶກສາແຕ່ຜູ້ອື່ນຫຼາຍເນາະ ສຶກສາເຈົ້າຂອງ. ການສຶກສາອັນສູງສຸດນະ ຜູ້ໃດຈົບແລ້ວກໍໄດ້ປະລິນຍາ ຈັກບໍ່ລະ? ກໍຄືການສຶກສາກາຍກັບໃຈເຈົ້າຂອງເອງ. ເມື່ອເຂົ້າໃຈກາຍດີແລ້ວ ບໍ່ເປັນຂອງຕົນ ບໍ່ແມ່ນສັດ ບໍ່ແມ່ນບຸກຄົນ ເປັນສິ່ງໜຶ່ງເກີດຂຶ້ນແລ້ວກໍຕ້ອງແຕກດັບໄປ ຄືຕາຍ ແລ້ວກໍເຫຼືອແຕ່ຕົວໃຈ ຕົວນາມຕົວດຽວຄືຕົວໃຈ ແມ່ນບໍ່ລະ? ແລ້ວເມື່ອຮູ້ທັນຄວາມຄິດໃນຄວາມຢາກໄດ້ດີມີເປັນ ມັນເຫັນມັນທັນ ມັນກໍເຊົາຂອງມັນເອງດອກ ກໍໄດ້ຮັບປະລິນຍາຕົວນີ້ ຈາກປະລິນຍາຂອງພຸດທະເຈົ້າ ອັນເຮົາໄດ້ຮູ້ແລ້ວເດ້ ແປວ່າຮູ້ເດ້ບາດນີ້. ບໍ່ແມ່ນປະລິນຍາທາງໂລກເດ້ ປະລິນຍາທາງໂລກກໍໄປຮັບປະລິນຍາ ໄປຖ່າຍຮູບເນາະ ໄປຖ່າຍຮູບກັນຈັ່ງຊັ້ນຈັ່ງຊີ້ ວ່າສຳເລັດປະລິນຍາ ຍິ້ມຫົວເຕີນໆ ຈົບມາແລ້ວມັນກໍແລ່ນຫາງານກຸນໆຢູ່ຫັ້ນແຫຼະເນາະ. ຈັ່ງຊັ້ນແລ້ວກໍແລ່ນແນວຫາແຕ່ຊາດທີ່ແລ້ວມັນບໍ່ແລ້ວ ກໍມາຫາໃໝ່ຊາດນີ້ ຊາດນີ້ກໍບໍ່ສຳເລັດອີກ ບໍ່ໄດ້ດັ່ງຫວັງອີກ ໄປຫາຊາດໜ້າ ໄປຫາຊາດຕໍ່ໆໄປ ແລະຕໍ່ໆໄປ ມັນທຳມະດາ ຫາຢູ່ຫັ້ນແຫຼ້ວ. ຊັ້ນຕົວະ ມັນບໍ່ສຶກສາຄວາມຄິດເຈົ້າຂອງ. ຈັ່ງວ່າສຶກສາຄວາມຄິດເຈົ້າຂອງໃຫ້ດີໆ ແລ້ວຊີວິດນີ້ຈະມີທາງອອກ ແລ້ວບໍ່ຕ້ອງກັບມາເກີດໃຫ້ມີຊີວິດອີກ ຈັ່ງວ່າລະ ຫຼາຍຢ່າງຢູ່ດອກ. ເພິ່ນກໍເອົາປະສົບການຈິງໃນຊີວິດຈິງຂອງເພິ່ນນັ້ນແຫຼະມາເວົ້າ ພຸດທະເຈົ້າກໍດີ ເພິ່ນກ້າທານແມ້ກະທັ່ງຮ່າງກາຍຕົວເອງ, ໂຍນຕົວເອງລົງໃຫ້ເສືອກິນ, ທານຮ່າງກາຍຕົວເອງໃຫ້ໝູ່ລືສີຊີໄພກິນ ພຸ້ນນະ. ພວກເຮົາຕັ້ງແຕ່ທານເງິນ 10 ບາດ 20 ບາດ ກໍຍັງຂໍຕະພຶດຕະພືຢູ່ ຫາມຶງນີ້ເນາະ. ມັນແມ່ນທຳມະດາເດ້ເລື່ອງນີ້. ໂດດລົງໃຫ້ເສືອກິນກໍມີ, ແລ່ນເຂົ້າກອງໄຟໃຫ້ພວກໝູ່ນັກພົດບຳເພັນຊານກິນກໍມີ. ຂະໜາດນັ້ນເດ້ ປະສົບການເພິ່ນເບິດ ຫຼາຍໆຢ່າງທີ່ເພິ່ນເອົານຳມາເປັນໄນຍະໃຫ້ເຮົາຊື່ໆເດ້, ໃຫ້ພວກເຮົາຕໍ່ຍອດເອົາເດ້. ບໍ່ແມ່ນທຸກຢ່າງຕ້ອງຕົງກັບເພິ່ນປານນັ້ນດອກ, ກໍປະສົບການໃຜມັນ ກໍຕໍ່ຍອດເອົາ, ຕໍ່ຍອດທາງການລະຄວາມຄິດ ການລະຄວາມເຫັນໃຫ້ມັນທັນ. ຫຼາຍຢ່າງຢູ່ດອກ ຄົນບໍ່ໄດ້ສຶກສາສືບພຸດທະປະຫວັດຈິງໆ ບໍ່ໄດ້ເຂົ້າໃຈງ່າຍໆເດີ. ແລ້ວສັງຄະປະຫວັດແຕ່ລະອົງ ແຕ່ລະອົງ ມື້ນີ້ມັນທຳມະດາເດ້. ພຸດທະປະຫວັດຂອງພຸດທະເຈົ້າແຕ່ລະອົງ ແຕ່ລະອົງ ຍົກໄວ້ເປັນທີໜຶ່ງຢູ່ແລ້ວ, ເຮົາເຮັດນຳບໍ່ໄດ້. ເຮົາເອົາແຄ່ວ່າສັງຄະປະຫວັດ, ປະຫວັດຂອງພະສົງອົງເຈົ້າ ແຕ່ລະອົງ ແຕ່ລະອົງນີ້ ໂອ້ຍ ຂະໜາດນັ້ນ ມັນກໍຍັງຍາກຄັກ. ເອົາຄືອັນອີ່ພໍ່ໃຫຍ່ບົວເຮົານີ້ເນາະ ເດີນຈົງກົມຈົນວ່າຕີນແຕກ, ຕີນແຕກ ຕີນເປື່ອຍ ຕີນເປັນໜອງພຸ້ນເດ້. ທຳມະດາເດ້. ຖ້າວ່ານັ່ງກໍວ່ານັ່ງຈົນວ່າກົ້ນເປື່ອຍເບິດເອົາໂລດ. ແຕ່ວ່າອົດເຂົ້າກໍທີລະ 14 15 ມື້ ແລ້ວມາກິນສັກຄາບໜຶ່ງ. ໂອ້ ທຳມະດາເດ້. ເຮົາຊິເຮັດໄດ້ບໍ່ລະບາດເນາະ? ນັ້ນແຫຼະ ພວກເຮົາຈັ່ງຄ່ອຍໆສະສົມເອົານະ, ຄ່ອຍໆສະສົມໄປເລື້ອຍໆເອົາ. ໂອ້ຍ ຟັງເພິ່ນເວົ້າແດ່. ຕະກີ້ເພິ່ນກໍຢູ່ຕອງໂຄບ ກໍຄືວັດດອຍທຳມະເຈດີຫັ້ນລະ. ມັນບໍ່ໄດ້ມີບ້ານ ແລ້ວກໍຍ່າງເຂົ້າໄປງ່າຍໆ ຄືຊຸມື້ນີ້ເດ້. ມີແຕ່ປ່າ ມີແຕ່ເສືອເດ້. ໂອ້ຍ ໃໝ່ໆ ເຮົາຍັງທັນຢູ່ ກໍຍັງມີເສືອຢູ່ເດ້ນັ້ນນະ. ເຮົາກໍຍັງທັນຢູ່ເດ້ ອັນມີເສືອນັ້ນນະ. ມັນຍັງບໍ່ຂຶ້ນມາທາງເທິງ ແຕ່ວ່າເຫັນຢູ່ໄກໆພຸ້ນ. ມັນຍັງມີຢູ່ເດີ. ນັ້ນລະ ເພິ່ນອອກຈາກທາງສະມາທິ ອອກຈາກການນັ່ງສະມາທິ 15 ມື້ ໄປບິນທະບາດ ໂຊສັດໂຊເຊໄປ ໄປລົ້ມຟຸບຢູ່ຄັນນາເຂົາເຈົ້າ. ຫ້ວຍ ມັນຊິຕາຍນຳກິນ. ເບິ່ງກະມັນເປັນອີ່ຫຍັງກະດອດ ບໍ່ຕ້ອງກິນວ່າຊັ້ນ. ຄືນເວີຍ ພຸ້ນບໍ່ທຳມະດາເດ້. ໄປເອົາຕໍ່ອີກ 21 ມື້ ໝາຍເຖິງຫຼວງຕາເດ້. ເອົາອີກວ່າຊັ້ນ. ໂອ້ຍ ມັນຊິຕາຍອີ່ຫຼີເດ້ນີ້ວ່າຊັ້ນ. ເພິ່ນໄປຄິດເຖິງ ເອົ້າ ພຸດທະເຈົ້າເຂົ້າຂ້າງເຈົ້າຂອງເດ້ ພຸດທະເຈົ້າກໍຍັງກິນເດ້ວ່າຊັ້ນ. ເອົ້າ ວ່າ ຖ້າມັນຊິຕາຍກໍກິນໃຫ້ມັນຈັກໜ່ອຍ. ນັ້ນແຫຼະ ມັນທຳມະດາເດ້ ອັນເຂົາເຈົ້າເຮັດນະ. ພວກເຮົາເດ້ ກິນໃຫ້ຕາຍກໍຕາຍເດ້ ກູຊິຕາຍນຳກິນ. ມັນຕາຍນຳບໍ່ໄດ້ກິນ ພວກເຮົານີ້ເນາະ. ສາລະພັດ ຫ້ອງນ້ຳເດ້ ໂອ້ຍ ນອນກິ້ງຄຸລຸມຄຸລຸມ ໄປເອົາດາກໃສ່ສ້ວມເປະ ຖ່າຍໂລດບາດນີ້ເນາະ. ແຕ່ສຳຄັນນີ້ມັນຍາກ ມັນບໍ່ມີເນັດດຽວນີ້ ມັນຍາກ ມັນບໍ່ມີເນັດ. ຜູ້ໃດກໍຢາກຍ້າຍຂຶ້ນມາໝ່ອງມັນມີເນັດດຽວນີ້. ເອີຍ ທຳມະດາເດ້. ພັດລົມກູກໍມີສອງໂຕ ເດ້ວ່າໄດ້ຍາກ. ນັ້ນແຫຼະ ທຽບເບິ່ງຄວາມລຳບາກຂອງເພິ່ນກັບຄວາມສະບາຍຂອງເຮົາ. ຂອງເຮົານີ້ເຝົ້າພິຈາລະນາທາງລົມຫາຍໃຈເຈົ້າຂອງໂລດ ຢູ່ໃນລົມມັນ ຢູ່ໃນຄວາມຮູ້ສຶກໃນກາຍມັນ ກາຍ ເວທະນາ ຈິດ ຈິດ ເວທະນາ ກາຍ ຢູ່ ທາງຮ່າງກາຍເຮົາມັນສະບາຍຄັກລະ ຂອງຢູ່ຂອງກິນກໍບໍ່ໄດ້ອຶດບໍ່ໄດ້ຢາກອີ່ຫຍັງ. ຫ້ອງນ້ຳຫ້ອງໃນກໍຢູ່ໃນຫ້ອງນອນ ຫ້ອງນ້ຳກັບຫ້ອງນອນກໍຢູ່ນຳກັນ. ກິ້ງໄປໃສ່ໂລດເດີ ຖ້າວ່າຈັກຍ່າງເອົາກໍເລີຍ ກິ້ງໄປໃສ່ ແລ້ວເອົາຫຍັບດາກໃສ່ໃນຊ່ອງມັນຈັກໜ່ອຍ ທຳມະດາ. ນັ້ນແຫຼະ ຂອງເຮົານີ້ຄືສະບາຍແລ້ວ ເຝົ້າສັງເກດລົມຫາຍໃຈຕົວເອງຢູ່ກັບຮູດັງເຈົ້າຂອງກໍພໍ. ຢ່າເອົາຄວາມຄິດໄປຫາຜູ້ອື່ນ. ທີ່ບອກວ່າຫຼວງພໍ່ເຄີຍລຳບາກມາແລ້ວ ເລີຍຮູ້ຈັກເຄັດລັບມັນແລ້ວ ຢ່າໜີອອກຈາກລົມຫາຍໃຈ. ຖ້າເຮົາໜີອອກຈາກລົມຫາຍໃຈ ເຮົາກໍຍ້າຍໝ່ອງທຸກ ຍ້າຍພົບໃໝ່ໜຶ່ງເດ້. ບໍ່ແມ່ນເດ້ວ່າໄປ ຫັ້ນມານີ້ ທຸດົງມາຄັກໆ ຫຼືໄປປ່າຢູ່ປ່າຄັກໆ ກໍຊິບັນລຸບໍ່ ຍັງບໍ່ທັນໄດ້ແມ່ນເດ້. ນັ້ນແຫຼະ ແມ່ນເຮົາຢູ່ກັບໝ່ອງ ມັນກໍສາມາດກະທຳໄດ້ດອກ ເຮັດໄປນັ້ນແຫຼະ. ເມື່ອໃດທີ່ເຮົາຍ້າຍຄວາມຮູ້ສຶກນຶກຄິດອອກຈາກກາຍ ໝາຍເຖິງຄວາມຄິດເຮົານັ້ນແຫຼະ ມາເຮົາກໍຍ້າຍພົບໃໝ່ຊື່ໆເດ້. ຈັ່ງວ່າຈັບເອົາເຄັດລັບພວກນີ້ ວິທີມັນກໍຊົງຊານ ຈະເລີນຊານດ້ວຍລົມຫາຍໃຈ ສະມະຖະ ທຳໃຫ້ຈິດວ່າງ ບໍ່ຈັກບໍ່ ລອງຢຸດມັນສາກ່ອນລະເວີຍ. ວິປັດສະນາທຳໃຫ້ວ່າງຈາກຈິດ ຮູ້ຈັກບໍ່ລະ? ວ່າງຈາກຈິດຄືຫຍັງ? ພາກັນເຂົ້າໃຈຄັກແລ້ວບໍ່? ວ່າງຈາກຄວາມຄິດ ທັງໆທີ່ມີຄວາມຄິດ ມັນຊິວ່າງຈັ່ງໃດ? ມັນມີຄວາມຄິດຢູ່ເນາະ. ແທັກຊີ ມຶງເຂົ້າໃຈບໍ່? ມຶງຄືບໍ່ບວດຊັ້ນ? ມຶງຄືບໍ່ໄດ້ປານນັ້ນ? ແຕ່ມັນທັນຄວາມຄິດ ມັນບໍ່ໄປໃສອີກເດ້ ຊິບອກໃຫ້. ທັນຈັກໜ້ອຍເນາະ ທັນໄດ້ໜ້ອຍ ມື້ລະ 2 ວິນາທີ ແມ່ນບໍ່ບຸ? ໄດ້ບໍ່ມື້ລະ 2 ວິນາທີ? ເປັນຫ່ວງອີຂີ້ກຽມຫາວເນາະ ອີຂີ້ກຽມປ່ວຍແມ່ນມັນນັ້ນແຫຼະ ເອີ່ມເຕີມຢູ່. ຍາມມັນຫາວຫັ້ນຄືຄັກ ມຶງສັງເກດບໍ່? ວ້າວ ຂຶ້ນ ແຕ່ທັນລະ ຫາດ່າແຕ່ຄົນໄດ້ບາດນີ້. ຢູ່ກັບລົມຫາຍໃຈ ໃຊ້ຄວາມຮູ້ສຶກພຽງລົມເຂົ້າຫຼືອອກ ເຢັນເຂົ້າໄປໃນລະຫວ່າງໂພງຈະມູກໄປຫາກະດານໜ້າຜາກ ມີຄວາມຮູ້ສຶກນິ້ມໆ ນວນໆ ຢູ່ຕົງກາງກະດານໜ້າຜາກ. ຢູ່ແຄ່ນີ້ພໍແລ້ວ ບໍ່ຕ້ອງໄປເຮັດຢ່າງອື່ນອີກ. ຢືນກໍໃຫ້ໄດ້ ຍ່າງໄປຫັ້ນມານີ້ກໍໃຫ້ໄດ້ແໝ ຮູ້ຈັກບໍ່ລະ? ນັ່ງຢູ່ກໍຫັ້ງໄດ້ຄັກແລ້ວ ບໍ່ຕີງ ຕີງກໍຊ່າງໄດ້ຄືເກົ່າ. ຈັບນັ້ນຈັບນີ້ ປຸກໆ ປັກໆ ແຕ່ວ່າພີ້ ມັນຢູ່ພີ້ ຄວາມຮູ້ສຶກນຶກຄິດເຮົາ ເຂົ້າໃຈບໍ່ລະ? ມັນເອົາຢູ່ແຄ່ນີ້ໜຶ່ງເດ້ ມັນບໍ່ໄດ້ມີຫຍັງມາກເດ້ບາດນີ້. ແມ່ນຊິເກີດຫຍັງຂຶ້ນກໍຊ່າງເດ້ບາດນີ້ເນາະ. ເຂົາຄຸຍກັນເລື່ອງນັ້ນເລື່ອງນີ້ ເວກໆ ວາກໆ ໄປ ແຕ່ຂອງຢູ່ນີ້ໜຶ່ງ ມັນບໍ່ໄດ້ອອກໄປຄຸຍນຳເຂົາ ແຕ່ວ່າມັນຮູ້ຢູ່ວ່າເຂົາຄຸຍ ເຂົ້າໃຈບໍ່ລະ? ຮູ້ຢູ່ວ່າເຂົາເວົ້າເລື່ອງນັ້ນເລື່ອງນີ້ ຮູ້ ຫັ່ງບໍ່ໄປປຸງແຕ່ງຢືນຢັນຕັດສິນຜິດຖືກກັບໃຜ. ລະຄວາມພໍໃຈ ແລະ ບໍ່ພໍໃຈ ກໍຄືລະຄວາມຄິດ ຄືບໍ່ໄປຄິດນຳເຂົານີ້ໜຶ່ງ ມັນບໍ່ໄດ້ຍາກປານນັ້ນບາດນີ້ ເຫັນບໍ່ຊັ້ນ? ມັນບໍ່ທຸກ ບໍ່ຮ້ອນ ບໍ່ສຸກ ບໍ່ເສົ້າ ບໍ່ໂສກ ມັນບໍ່ເຫງົາ ບໍ່ລໍຜູ້ໃດເດ້ນັ້ນນະ. ເຂົາຊິເວົ້າໄປເລື່ອງໃດກໍເວົ້າໄປ ແຕ່ວ່າກູຢູ່ນີ້ ນີ້ ລົມຫາຍໃຈກັບຄວາມຮູ້ສຶກຢູ່ໃນກະດານໜ້າຜາກ ນິ້ມໆ ນວນໆ ເຢັນໆ ໄປ ຈັກບໍ່ລະ? ນັ້ນແຫຼ້ວ ກໍຢູ່ແຄ່ນີ້ໜຶ່ງ. ບາງທີແມ່ນໆ ບໍ່ມີລົມຫາຍໃຈແລ້ວ ມັນກໍຢູ່ໃນຄວາມຮູ້ສຶກນິ້ມນວນ ກາງຫົວມັ້ງ ກາງໜ້າຜາກມັ້ງ ນີ້ແຫຼະ ເຮົາເນັ້ນຕົວນີ້. ອັນນີ້ຄືເຮັດໃຫ້ມັນຂຶ້ນ ເກີດຂຶ້ນໃຫ້ເລັວ ກໍເລີຍຕ້ອງເອົາຖານທີ່ຕັ້ງແຫ່ງຈິດຕັ້ງຕົງກາງໜ້າຜາກ ກາງຄິ້ວສາກ່ອນ. ແມ່ນມັນຊິເຄື່ອນບົນຫົວກໍໃຫ້ຮູ້ວ່າເຮົາຮູ້ຖານມັນແລ້ວ. ແມ່ນມັນຊິລົງໜ້າອົກກໍຮູ້ ແຕ່ວ່າຊິໃຫ້ເກີດໃນລະຫວ່າງທ່າມກາງໜ້າອົກເລີຍທີດຽວ ມັນເກີດຍາກ. ກໍເລີຍໃຫ້ໄດ້ພື້ນຖານໃຫ້ມັນຊຳນານສາກ່ອນ. ຖ້າມັນຊຳນານແລ້ວ ຮູ້ວ່າວ່າງ ວ່າເວິງວາງ ເວິງວາງຢູ່ໃນລະຫວ່າງທ່າມກາງໜ້າອົກ ຄວາມຮູ້ສຶກທີ່ເປັນບໍ່ແມ່ນຄວາມຮູ້ສຶກ ຮູ້ຈັກບໍ່ລະ? ເວິງວາງຢູ່ຫັ້ນກໍສະບາຍຫັ້ນຕົວະ. ແຕ່ວ່າຄວາມຮູ້ສຶກໜ່ວງໆ ນິ້ມໆ ນວນໆ ບົນຫົວເຮົານີ້ ຄືເຮົາເອົາມືຊາວຫົວເຈົ້າຂອງເບິ່ງໂລດ ໃຜກໍດີ. ນິ້ມນວນ ບາງທີກໍເຢັນລຶກເຂົ້າໄປໃນກາງໜ້າຜາກ ກັບຕອນທີ່ມັນມາເກີດຕົງໜ້າອົກ ບໍ່ແມ່ນຈຸດດຽວນ້ອຍໆເດ້ ກາງໆ ກວ້າງໆ ແດ່ເດ້. ເປັນອັນດຽວກັນ. ບັດເຮົາຍ່າງໄປຈັ່ງຊີ້ ແມ່ນເຂົາຊິຖາມເຮົາໄປໃສ? ໂອ້ ໄປເກັບບັກພິກ ແຕ່ຄວາມຮູ້ສຶກຢູ່ນີ້ ຄຳເວົ້າໄປ ເຂົ້າໃຈບໍ່ລະ? ເອົາມາເຜື່ອແດ່ເດີ ກໍເອີໄປ ແຕ່ຄວາມຮູ້ສຶກຢູ່ນີ້. ຄິດຢູ່ ພູດຢູ່ ແຕ່ໄມ່ໄດ້ຢູ່ທີ່ຄວາມຄິດ ເຂົ້າໃຈບໍ່ລະ? ບໍ່ແມ່ນຢຸດຄິດແບບເຂົ້າຊານ ອັນນັ້ນມັນດັບເລີຍ ອັນນັ້ນນະ ມັນບໍ່ຮັບຮູ້ຫຍັງເດ້. ນັ້ນແຫຼະ ຄຳວ່າຢຸດຄິດ ຄຳວ່າຢຸດຄິດປຸງແຕ່ງໃນຄວາມຢາກໄດ້ ຢາກດີ ຢາກມີ ຢາກເປັນ ແຕ່ວ່າຄວາມຄິດນັ້ນມີຢູ່ ຫາກບໍ່ຄິດຢາກໄດ້ກັບຢາກເປັນ. ນັ້ນແຫຼະ ຕົວນີ້ຕ່າງຫາກ. ຄວາມສະຫງົບທີ່ແທ້ຈິງຄື ປາສະຈາກຄວາມຄິດໃນຄວາມຢາກໄດ້ ຢາກດີ ຢາກມີ ຢາກເປັນ. ມັນສະຫງົບຈັ່ງໃດ ຄືມີຄວາມຄິດຢູ່ເນາະ? ກໍສະຫງົບຈາກຄວາມຢາກໄດ້ ແລະ ຢາກເປັນ. ຖ້າຢາກໄດ້ກໍມີອາລົມ ຖ້າຢາກເປັນກໍມີອາລົມຫັ້ນຕົວະ. ມັນບໍ່ພໍໃຈເດ້ ຖ້າມັນບໍ່ໄດ້ບໍ່ເປັນ. ຖ້າມັນຍັງມີຄວາມພໍໃຈບໍ່ໄດ້ບໍ່ເປັນ ມັນກໍບໍ່ເປັນບໍ່ໄດ້ເດ້ ຈັກບໍ່ລະ? ໂອ້ຍ ເຂົ້າໃຈຍາກໆ. ນັ້ນແຫຼະ ເຮັດຢູ່ແຄ່ນີ້ ບາດມັນຕົກລະຫວ່າງມັນ ມັນຍັງເປັນດອກ. ເຮັດໄປເຖາະ ໂດຍທີ່ບໍ່ຕ້ອງໄປຄາດຄະເນ. ເຄັດລັບຂອງການເກີດຄວາມສະຫງົບ ຄືຢ່າໄປຕັ້ງຄວາມຫວັງເອົາໄວ້ ຢ່າໄປຢາກວ່າຕ້ອງຢ່າງນັ້ນ ຕ້ອງຢ່າງນີ້. ຢູ່ກັບລົມ ຢູ່ກັບຄວາມຮູ້ສຶກໃນກາຍເຮົາ ມັນເປັນດອກ. ອັນອື່ນໆມັນເປັນຂອງ ຢ່າງເຊັ່ນ ທານ ຫຼືວ່າສິນ ຫຼືຫຍັງນະ ເຄັດລັບຂອງບາລະມີ 10 ທີ່ມາໄຫຼລວມຢູ່ໝ່ອງດຽວ ຄືລົມຫາຍໃຈ. ທານ ສິນ ພາວະນາ ເນກຂະມະ ປັນຍາ ວິລິຍະ ຂັນຕິ ສັດຈະ ອະທິຖານ ເມດຕາ ອຸເບກຂາ ຢູ່ໃນລົມຫາຍໃຈເທົ່ານັ້ນ. ອຸເບກຂາບໍ່ຊັ້ນລົມຫາຍໃຈ ແມ່ນບໍ່ລະ? ທານມັນກໍທານຢູ່ ທານໝ່ອງໃດ? ກໍທານບໍ່ໄປລັກໄປປຸ້ນໄປຈີ້ໄປຕີໄປຂ້າ ຄວາມຄິດເຫັນໃນການບຽດບຽນທຳລາຍຜູ້ໃດ ເສຍຊີວິດຊັບສິນກໍບໍ່ມີ ນັ້ນສິນບໍ່ຊັ້ນບາດນີ້. ເນກຂະມະກໍນີ້ເດ້ ອົບຮົມຈິດເຈົ້າຂອງເອງຢູ່ນີ້ເດ້ ເນກຂະມະກໍເລີຍ. ປັນຍາກໍຄືເກີດຈາກການໄດ້ຍິນໄດ້ຟັງ ມັນສະຫຼຸບຄວາມເຫັນລົງໄດ້ແລ້ວ ແລ້ວກໍຈົນວ່າເບິດຄວາມເຫັນທີ່ຊິສະຫຼຸບອີກແລ້ວ ບໍ່ໄປຢືນຢັນ ບໍ່ໄປຕັດສິນກັບໃຜແລ້ວ ເພາະທຸກສິ່ງເປັນອະນິດຈັງອະນັດຕາ. ນັ້ນລະປັນຍາ ລອບຮູ້ ກໍໃຫ້ມັນຮູ້ລອບທຸກດ້ານພ້ອມ. ເກີດເປັນຫຍັງກໍທຸກແມ່ງຄືເກົ່າລະ ລວຍກໍທຸກ ຈົນກໍທຸກ ລວຍກໍປ່ວຍ ຈົນກໍປ່ວຍ. ທຳມະເປັນຂອງກາງ ກໍວ່າໄປຕົວະ ໃຫ້ມັນລອບຮູ້ໃນກອງສັງຂານ ລອບຮູ້ແລະຮູ້ລອບເດ້ ບໍ່ແມ່ນຮູ້ລອບດຽວ ຮູ້ແມ່ງເບິດທຸກລອບ. ຄືວ່າກະຈົກນັ້ນມັນມີຢູ່ຫົກດ້ານ ກໍໃຫ້ມັນລອບຮູ້ທັງຫົກດ້ານ ຮູ້ຈົນລອບທັງຫົກດ້ານ ທັງລອບຮູ້ແລະລອບຮູ້ ແລະຮູ້ລອບເດ້ ຈັກວ່າລະ. ຫຼຽວເບິ່ງທາງຊ້າຍແລະທາງຂວາ ເບິ່ງທາງຂວາແລະທາງຊ້າຍ ຈັກວ່າລະ ເອົາຈົນວ່າຊັດເຈນ. ກະຈົກຫົກດ້ານ ກະຕາ ຫູ ຈະມູກ ລີ້ນ ກາຍ ໃຈນີ້ ກະຈົກຫົກດ້ານກໍເລີຍ ເຂົ້າໃຈບໍ່ລະ? ລ້ວນແລ້ວແຕ່ອະນິດຈັງ ທຸກຂັງ ອະນັດຕາເບິດຕົວະ ແຕ່ເຮົາໄປຍຶດດ້ານໃດດ້ານໜຶ່ງກໍດີ ນັ້ນແຫຼະ ມັນກໍລົງຕົງນີ້ໜຶ່ງແໝ. ຄຳວ່າກະຈົກຫົກດ້ານ ບໍ່ໄດ້ເວົ້າທຽບອຸປະມາອຸປະໄມແບບບໍ່ມີເຫດ ຂອງຈິງມັນເດ້. ນັ້ນແຫຼະ ເມື່ອມັນເຂົ້າໃຈ ຄຳວ່າປັນຍາແປວ່າຄວາມລອບຮູ້ໃນກອງສັງຂານຕາມຄວາມເປັນຈິງເດ້. ໃນບາລີເຂົາເຈົ້າຂຽນໄວ້ເປັນແຄ່ໄນຍະດຽວ ຄວາມລອບຮູ້ໃນກອງສັງຂານ. ຄຳວ່າສັງຂານ ເຮົາກໍຍັງພາກັນນຶກປຸງແຕ່ງໄປທົ່ວທີບທົ່ວແດນຢູ່ ແມ່ນບໍ່ລະ? ຄືເຮົາພະຍາຍາມຫາຄຳຕອບຂອງສັງຂານຢູ່ເດ້. ສັງຂານແປວ່າຄວາມຄິດ ນີ້ ບາດນີ້ຈັ່ງມາແຍກອີກວ່າ ຈິດຕະສັງຂານ ອັນນັ້ນລະເອີ້ນວ່າຄວາມລອບຮູ້ໃນກອງສັງຂານ ຫຼືວ່າຈິດຕະສັງຂານ ຄືຄວາມຄິດ ບໍ່ແມ່ນກາຍະສັງຂານ. ຄຳວ່າສັງຂານ ສັງຂານມີແຕ່ເຄື່ອງປະກອບກັນຂຶ້ນທັງເບິດນັ້ນແຫຼະ ປະກອບກັນຂຶ້ນ. ບາດນີ້ເຮົາອາດຊິຊິນຄຳວ່າປຸງແຕ່ງ ແມ່ນບໍ່? ກໍບໍ່ໄດ້ຜິດຈັກເມັດໜຶ່ງ. ປຸງແຕ່ງກໍແມ່ນ ບັດນີ້ໃຊ້ສັບໃໝ່ລອງເບິ່ງ ປະກອບກັນຂຶ້ນ. ຮ່າງກາຍນີ້ກໍປະກອບກັນຂຶ້ນໂດຍທາດສີ່ ດິນ ນ້ຳ ໄຟ ລົມ ລວມແລ້ວຢູ່ໃນອາການ 32 ລວມທາດທັງສີ່ບວກກັນເຂົ້າໄປອີກເປັນອາການ 42. ທາດໄຟເທົ່າໃດ? ແມ່ນບໍ່ຊັ້ນ? ທາດໄຟ ທາດລົມ ແມ່ນບໍ່ຊັ້ນ? ຄົນບໍ່ທັນໄດ້ຕາຍ ກໍຊິມາໄລ່ເອົາແຕ່ເກສາ ໂລມາ ນະຂາ ທັນຕາ ຕະຈົງ ມັງສັງ ນະຫາຣູ ອັດຖິ ມິນຈັງ ອັດຖິ ມິນຈັງ ຢູ່ໃນກະດູກ ມັນຊິໄລ່ມາເອົາແຄ່ນີ້ບໍ? ຄົນບໍ່ທັນຕາຍ ຫາຍໃຈເຂົ້າຫາຍໃຈອອກ ມັນກໍມີເຂົ້າມີອອກ ມີຂຶ້ນມີລົງ ມີຊ້າຍມີຂວາ ມີບົນມີລ່າງ ມີວຽນລອບ. ທາດໄຟສີ່ ທາດລົມຫົກ ເລີຍເປັນ 42 ບວກເຂົ້າມາ 10 ຕົວະ 32 ບວກກັບ 10 ແມ່ນບໍ່ລະ? ນີ້ເປັນອະນິດຈັງ ເປັນອະນັດຕາ ບັງຄັບບໍ່ໄດ້ ມັນເປັນໄປທຳມະຊາດຂອງມັນ ທຸກຢ່າງມັນເປັນຂອງມັນແບບນັ້ນຢູ່ແລ້ວ. ນີ້ເຂົ້າໃຈແລ້ວ ກາຍະສັງຂານ ຮ່າງກາຍກໍປະກອບຂຶ້ນຢ່າງນີ້ ແລ້ວສຸດທ້າຍແລ້ວກໍຕ້ອງເສື່ອມສະຫຼາຍ ຮຽກວ່າລະ ຈິດຕະສັງຂານເດ້ບັດນີ້ ນີ້ຄືຄວາມຄິດ ຕາເຫັນກໍຄິດ ຫູໄດ້ຍິນກໍຄິດ ແມ່ນບໍ່ຊັ້ນ? ຈະມູກໄດ້ກິ່ນກໍຄິດ ກໍຮູ້ຈັກວ່ານີ້ຄວາມຄິດອັນນີ້ ໃນຄວາມຢາກໄດ້ ແລະ ຢາກເປັນ. ອໍ ກູຮູ້ຈັກມຶງແລ້ວ ມຶງກຳລັງໄປຍຶດນີ້ ນັ້ນແຫຼະ. ຕາເຫັນຮູບ ບຸກຄົນ ສັດ ສິ່ງຂອງ ໄປຕັດສິນບັດນີ້ ງາມກັບບໍ່ງາມ ພໍໃຈກັບບໍ່ພໍໃຈ ກິ່ນ ເໝັນແລະຫອມ ພໍໃຈກັບບໍ່ພໍໃຈ. ເມື່ອລະຄວາມພໍໃຈຕົວດຽວນີ້ເດ້ເນາະ ອັນອື່ນບໍ່ຕ້ອງລະເດ້. ລະກໍຄືຮູ້ທັນ ຮູ້ທັນກໍຄືຮູ້ວ່າມັນເປັນອະນິດຈັງອະນັດຕາ ຮູ້ທັນກໍຮູ້ທັນວ່າບໍ່ມີອີ່ຫຍັງຈີລັງຢັ້ງຢືນນັ້ນແຫຼະ ຮູ້ທັນກໍເດ້. ມັນກໍແຄ່ນັ້ນແຫຼະນາ. ແລ້ວຕາຄູ່ກັບຮູບຮ່າງລັກສະນະທ່າທາງບຸກຄົນສັດສິ່ງຂອງ ຫູກັບສຽງຕ່າງໆ ສາລະພັດສຽງທີ່ເຮົາໄດ້ຍິນນັ້ນແຫຼະ ແລະ ຈະມູກກັບສາລະພັດກິ່ນຕ່າງໆທີ່ເຮົາໄດ້ກິນນັ້ນແຫຼະ. ສັນຍາມັນບອກຄືດອກວ່າເໝັນວ່າຫອມ ແມ່ນບໍ່ຊັ້ນ? ບໍ່ຈຳເປັນຕ້ອງຄິດຕໍ່ອີກກໍໄດ້ເດ້ລະ. ຕາມັນກໍຮູ້ ມັນກໍເຫັນຢູ່ເດ້ລະ ວ່າຍິງວ່າຊາຍ ວ່າງົວວ່າຄວາຍກໍດີ ວ່າເປັດວ່າໄກ່ວ່າຕົ້ນໄມ້ນັ້ນໆນີ້ໆ ແມ່ນຕົ້ນບໍ່ຮູ້ມັນກໍວ່າຕົ້ນໄມ້ຢູ່ເດ້ລະເນາະ ບໍ່ຮູ້ຈັກຊື່ມັນແໝ. ແນ່ ແລ້ວສຳຜັດທາງກາຍກໍຮູ້ເດ້ວ່າຮ້ອນວ່າໜາວ ຮ້ອນກໍຫຍັບໜີໄປເຮັດມັນເຢັນຕົວະ ຮ້ອນກໍຊິໂດດເຂົ້າໂລດດອກ ສົມມຸດວ່າມັນຢູ່ໃກ້ກອງໄຟກໍເລີຍເນາະ. ໜາວກໍຫາແນວມາເຮັດໃຫ້ມັນອຸ່ນ ຫິວກໍຫາໃຫ້ກິນ ແມ່ນບໍ່ຊັ້ນ? ຊັ້ນແລ້ວກໍໃຫ້ຮູ້ທັນຈັ່ງຊີ້ ບໍ່ແມ່ນໄປບັງຄັບບໍ່ໃຫ້ຫິວ ບັງຄັບບໍ່ໃຫ້ຮ້ອນ ບັງຄັບບໍ່ໃຫ້ໜາວ ແມ່ນບໍ່ລະ? ບໍ່ແມ່ນໄປບັງຄັບ ຫາວິທີແກ້ໄຂຕົນເອງເອົາຕົວະ. ແລະ ຮູ້ທັນຮູບ ຮູ້ທັນນາມ ເປັນອະນິດຈັງ ເປັນອະນັດຕາທັງເບິດ ເອີ້ນວ່າຄວາມຮັບຮູ້ໃນກອງສັງຂານຕາມຄວາມເປັນຈິງ ທັງກາຍະສັງຂານ ແລະ ຈິດຕະສັງຂານ ຮອບຮູ້ ແລະ ຮູ້ຮອບ ຈັກວ່າລະ ນີ້ແຫຼະ ເຮັດໄປ ວິທີຝຶກກັນນີ້ແຫຼະ. ບັດນີ້ໃນຂັ້ນຕອນການຝຶກຕ່າງໆ ກໍຝຶກບໍ່ໄດ້ຍາກອີກ. ລົມຫາຍໃຈນີ້ກັບອຸນາໂລມນີ້ເປັນເຄື່ອງຢູ່ກ່ອນ ເປັນພື້ນຖານ. ຖ້າບໍ່ໄດ້ພື້ນຖານ ຢ່າຫວັງວ່າມັນຊິໄດ້ທ່າມກາງ ແລະ ທີ່ສຸດ. ຄົນຕ້ອງມີພື້ນຖານ ຄືເທຄານຮັບນ້ຳໜັກຂອງຕຶກສູງນັ້ນແຫຼະ ເຫັນບໍ່ຊັ້ນ? ຊິໄປເອົາຍອດມັນເລີຍ ມັນເອົາບໍ່ໄດ້ດອກ ມີແຕ່ປາສາດເທົ່ານັ້ນລະ ຍອດມັນເລີຍເນາະ. ຍອດປາສາດເດ້ ບໍ່ແມ່ນປາສາດເດ້. ນັ້ນແຫຼ້ວ ມາຖາມເອົາແຕ່ມັກ ມາຖາມເອົາແຕ່ຜົນມັນເລີຍເດ້. ສ່ວນມາກມາຖາມເອົາຜົນມັນ ທຳงี้ແຫຼະຈະໄດ້ອະໄລ ທຳงี้ແຫຼະຈະໄດ້ອະໄລ. ໂອ້ຍ ສູກໍຫັດຍ່າງຊະກ່ອນແດ່ສູເນາະ. ນັ້ນແຫຼະ ເຮົາຕ້ອງຝຶກເບື້ອງຕົ້ນໃຫ້ມັນເປັນ ໃຫ້ມັນເຂົ້າໃຈ. ໃນລະຫວ່າງການຝຶກຂອງເຮົາເອງເດ້ບາດນີ້ ໃນລະຫວ່າງການທີ່ເຮົາຢູ່ກັບລົມນີ້ ອຸນາໂລມນີ້ ຢ່າງອື່ນໆມັນກໍຍັງແຊກຂຶ້ນມາໄດ້ ເຫັນບໍ່ລະ? ບາງທີເຮົາ ເວລາເຮົານັ່ງ ລົມຫາຍໃຈນີ້ກັບອຸນາໂລມນີ້ ຄວາມໂຍກມັນກໍແຊກຂຶ້ນມາໄດ້ ໂຍກຊ້າຍໂຍກຂວາ. ຖ້າເຮົາໃຊ້ຄວາມຮູ້ສຶກໂຍກຊ້າຍໂຍກຂວາ ແຕ່ອັນນີ້ມີເໝືອນເດີມເດີ ຟັງດີໆ. ລົມຫາຍໃຈກັບອັນຄວາມຮູ້ສຶກນິ້ມນວນໃນລະຫວ່າງກະດານໜ້າຜາກເຮົານີ້ ຈັກລະ ຖ້າມີໂຍກມັນກໍໂຍກ. ຖ້າເຮົາໃຊ້ຄວາມຮູ້ສຶກຢຸດໂຍກ ມັນກໍໜ້າຫຼັງ. ບາງທີມັນກໍໝູນຊ້າໆເດ້ ໝູນຊ້າໆ ເປັນໝູນກໍມີ. ບາງທີກໍມີຂົນລຸກແຊກຊ້ອນ ບາງທີກໍມີເນື້ອກະຕຸກແຊກຊ້ອນ ບາງທີກໍມືສະບັດແຊກຊ້ອນ ບາງທີກໍມີເໝືອນກັບເຂັມແທງປາຍນິ້ວປາຍມື ດຽດດາດໝ່ອງຫັ້ນໝ່ອງນີ້ ຫຼືແທງລະຫວ່າງທ່າມກາງຫຼັງ ສຽດມາທາງໜ້າອົກ. ສ່ວນມາກຂອງເຮົາມັນເປັນແທງຂ້າງຫຼັງ ເໝືອນກັບສ້ຽນແທງ ດຽດເຂົ້າມາສູ່ທີ່ຫົວໃຈ. ແຕ່ດຽວນີ້ເຊົາເປັນແລ້ວ ແຕ່ແລກເປັນໄປເບິດລະ ແທງເຂົ້າຕາມເລັບນີ້ ເປັນດຽດເຂົ້າຕາມເລັບ ຕາມເລັບນຳຕີນໝັ້ງ ເລັບມືໝັ້ງ ຫຼືຕາມຝ່າຕີນກໍເປັນ ດຽດເຂົ້າໄປໂລດ. ຕີນເຮົາກໍງອແງກເຂົ້າໂລດເລີຍ ແມ່ນບໍ່ລະ? ຈັ່ງຊັ້ນແຫຼະ ກໍໃຫ້ຮູ້ສຶກຊື່ໆ ບໍ່ໄດ້ຄິດປຸງແຕ່ງຕໍ່ເດ້. ຟັງດີໆ ຢ່າອອກຈາກ ຖ້າຜູ້ຢູ່ກັບອຸນາໂລມແລ້ວກໍຢູ່ອຸນາໂລມ ຖ້າຜູ້ຢູ່ກັບນິ້ມນວນບົນຫົວແລ້ວກໍຢູ່ກັບນິ້ມນວນບົນຫົວ ຖ້າຜູ້ຢູ່ໃນຄວາມຮູ້ສຶກທີ່ລົມເຂົ້າອອກກັບນິ້ມນວນ ຫຼືເຢັນເຂົ້າໄປໃນກະດານໜ້າຜາກ ກໍຢູ່ແຄ່ນີ້ເອງ. ຢ່າງອື່ນຢ່າໄປຄິດນຳມັນ. ມີແຕ່ຮູ້ນຳມັນຊື່ໆ ບໍ່ໄດ້ຄິດນຳມັນ. ຮູ້ໂດຍໄມ່ຕ້ອງຄິດແໝ. ຖ້າຄິດຢູ່ນັ້ນໄມ່ໃຊ່ຮູ້. ຮູ້ໂດຍບໍ່ຕ້ອງຄິດ ຄືຮູ້ສຶກຊື່ໆ ຮູ້ສຶກເສີຍໆນະ. ນັ້ນແຫຼະ ມັນຈະເກີດຫຍັງຂຶ້ນກະຮູ້ສຶກນຳມັນນັ້ນແຫຼະ. ແຫ່ງໃດກໍຊ່າງ ໃນຄຳວ່າຄວາມຮູ້ສຶກໂຕນີ້ ຄືເຮົາບໍ່ອອກຈາກໂຕ. ເຂົ້າໃຈບໍ່ນີ້? ກາຍເວທະນາຈິດ ຈິດເວທະນາກາຍ ຢູ່ໝ່ອງເກົ່າ. ຄຳວ່າທຳກໍຄືສະພາບ ຫຼືສະພາວະປາກົດການທີ່ມັນດຽດດາດໃສ່ເຮົານີ້ແຫຼະ ຫຼືແທງດຽດ ຫຼື ມືສະບັດ ຫຼືຊັອດ ຫຼືແມ້ກະທັ່ງການເຫັນພາບນິມິດຕ່າງໆ ສາລະພັດນິມິດ ສາລະພັດເຫັນ ເຂົ້າໃຈບໍ່ລະ? ສາລະພັດເຫັນ ສາລະພັດໄດ້ຍິນ ໄດ້ຍິນສຽງທີ່ບໍ່ມີເຈົ້າຂອງ ໄດ້ຍິນສຽງອີ່ຫຍັງປະຫຼາດ ສຽງໄຫ້ ສຽງຮ້ອງ ສຽງຫົວ ສຽງສວດມົນ ສຽງຕີຄ້ອງຕີກອງ ສຽງສີຊໍ ມ່ວນເດ້ ອີອໍ ອີອໍ ຢູ່ຫັ້ນນະ ສຽງສີຊໍ ດົນຕີ ດີດສີຕີເປົ່າຕ່າງໆ ສາລະພັດ ສຽງຄຸຍ ສຽງທໍລະນີກັນແສງໝູ່ນີ້ ເຮົາກໍຮູ້ຍິນ ແຕ່ວ່າເຮົາວ່າ ຫຶ ດັງຈາກໃສວະ ສຽງຫຍັງຟັງ ບໍ່ແມ່ນ ປິດ ອັນນັ້ນ ເຂົ້າໃຈບໍ່ລະ? ນັ້ນອອກນອກບໍ່? ອອກນອກກາຍ ຄຳວ່າຈິດອອກນອກ ຄືອອກນອກກາຍ ກາຍຄືຫຍັງ? ກາຍຄືລົມຫາຍໃຈກັບຄວາມຮູ້ສຶກເວທະນາໃນເວທະນາ ອັນນີ້ແຫຼະ ກາຍກໍເລີຍ ຈະໜີອອກຈາກຖານມັນ ໃຫ້ຕັ້ງຢູ່ໃນຖານຕະຫຼອດ ດຸດດັ່ງວ່ານົກມູນໄຖ ນົກມູນໄຖທີ່ມັນປອດໄພໄດ້ ເພາະວ່າມັນບໍ່ໜີອອກຈາກກ້ອນຂີ້ໄຖ ນົກມູນໄຖ ຖ້ານົກມູນໄຖໜີອອກເມື່ອໃດ ກໍຖືກຢ່ຽວໂສກກິນໂລດແລ້ວ. ປຽບສະເໝືອນວ່າຄວາມຄິດຂອງເຮົາມັນອອກເມື່ອໃດ ອາລົມກໍເກີດ ພົບກໍເກີດ ເຂົ້າໃຈບໍ່ລະບາດນີ້? ນັ້ນແຫຼະຢ່ຽວ ນັ້ນແຫຼະ. ບາດນີ້ບາງຄົນທີ່ຍັງຊິນໃນການປະຕິບັດຂອງຄົນພວກນັ້ນ ຍັງໄປຖືເອົາການນັ່ງເປັນສຳຄັນຢູ່ ກໍຊິຕອບໃຫ້ຢູ່ ວ່າຈະແກ້ເວທະນາຍັງໄງ ຈະຜ່ານເວທະນາຍັງໄງ ໝາຍເຖິງເວລາເຂົານັ່ງເຈັບຂາ ເຂົາເຈັບຂາ ເຂົາປວດຂາ ທີ່ຈິງອາການເຈັບຂາຂອງເຮົານັ້ນນະ ມັນສະຫງົບປາສະຈາກຄວາມນຶກຄິດໄປພາຍນອກແລ້ວເດ້ນັ້ນ. ຟັງດີໆເດີນີ້ ເວທະນາຫຼືຄວາມຮູ້ສຶກອັນນີ້ ໃນປວດແຂ້ງປວດຂານີ້ ທີ່ມັນນັ່ງທັບກັນຈົນອອກຮ້ອນນີ້ ມັນຢູ່ໃນຄວາມຮູ້ສຶກແຫ່ງກາຍແລ້ວ ບໍ່ຜິດ. ຈິດມັນກໍມາຢູ່ໃນກາຍແລ້ວ ມັນບໍ່ທັນໄປສ້າງພົບໃດເດ້ ຮູ້ຈັກບໍ່? ເວທະນາບໍ່? ແນ່ ກາຍ ແນ່ ກາຍນີ້ ເວທະນາ ແນ່ ຈິດນີ້ກໍຮູ້ຢູ່ໃນເວທະນາ ໃນຄວາມຮູ້ສຶກເຈັບປວດຂອງເຈົ້າຂອງເອງນີ້ ຕອນນັ້ນນະ ແຕ່ວ່າຄົນມີແຕ່ຢາກແກ້ ຄືຢາກໃຫ້ມັນເຊົາ ບໍ່ຢາກໃຫ້ມັນເປັນ ແລ້ວກໍຢາກສະຫງົບແບບບໍ່ຮັບຮູ້ຫຍັງ ເຂົ້າໃຈບໍ່ນີ້? ຢາກສະຫງົບແບບເຂົ້າຊານ ບໍ່ຢາກຮູ້ຍິນຫຍັງ ບໍ່ຢາກເຫັນຫຍັງ ວ່າກູບໍ່ສະຫງົບ. ຄວາມຈິງຄວາມສະຫງົບລັກສະນະນີ້ ປະກອບໄປດ້ວຍປັນຍາຊະດ້ວຍຊ້ຳ ເຂົ້າໃຈບໍ່ລະ? ປະກອບໄປດ້ວຍການຮູ້ເຫັນຕາມຄວາມເປັນຈິງເດ້ນີ້ ສະມະຖະ ແລະ ວິປັດສະນາຢູ່ນຳກັນໂລດເດ້ນີ້ ອັນຕົວວ່າປວດຂານີ້ ຈັກບໍ່ລະ? ເຈົ້າກໍເອົາວິປັດສະນາໃສ່ຕິ ເຈົ້າກໍພິຈາລະນາຕາມຄວາມຈິງເດ້ ເອົາຂານີ້ຂອງໃຜ? ໃຜເປັນຜູ້ປວດ? ແມ່ນບໍ່ລະ? ເອົາອັນນີ້ມາເປັນພລິກວິກິດເຈັບປວດເປັນໂອກາດກໍໄດ້ຕົວະ ເຂົ້າໃຈບໍ່ລະ? ຂາເປັນຂອງໃຜ? ໃຜເປັນຂາ? ໃຜເປັນຜູ້ປວດ? ຜູ້ປວດເປັນໃຜ? ກູປວດບໍ່ ຫຼືໃຜ? ເຂົ້າໃຈບໍ່ລະ? ນີ້ ພລິກມາແບບນີ້ກໍໄດ້. ແຕ່ສ່ວນມາກມີແຕ່ວ່າຢາກໃຫ້ຜ່ານເວທະນາ ໃນຄຳຖາມຂອງຄົນຫຼາຍໆນັ້ນ ຢາກຈະຂ້າມຍັງໄງນີ້ແໝ ບໍ່ຕ້ອງຂ້າມ ເອົາກັບມັນເລີຍກໍໄດ້. ເອົາແຕ່ວ່າມັນສັ່ນຄືຊິຂາດອອກນີ້ໂລດເນາະ. ພິຈາລະນາ ພິຈາລະນາໄປພິຈາລະນາ ມັນຢຸດເອງເດ້ ຮູ້ຈັກບໍ່? ເວລາມັນຢຸດນີ້ ເອົາຈົນວ່າມັນຢາງຕາຍອອກພຸ້ນກໍໄດ້ຕົວະ. ແຕ່ພວກເຈົ້າຕ້ອງມີຄວາມອົດທົນ ແລະ ຄວາມພະຍາຍາມນຳເດ້. ເອົາ ມຶງປວດຄັກໆ ເບິ່ງນີ້ ເອົາ ໃຜປວດ? ກູປວດ ຫຼືມຶງປວດ? ຫຼືໃຜເປັນຜູ້ປວດ? ຂານີ້ເປັນຂອງໃຜ? ເນຍ ໃຜເປັນຂາ? ຂາເປັນໃຜ? ເອົາ ຄິດມານາຢູ່ໃນຂານັ້ນແຫຼະ ເອົາສັກຄັກໆໂລດນາ. ບາດມັນເຊົາ ເຫື່ອກໍຊັດອອກເດ້ ຢາງຕາຍພຸ້ນເດ້. ບາດມັນຢຸດຄິດຊື່ໆ ເຢັນວະຂຶ້ນມາເລີຍເດ້ ບາດນີ້ບໍ່ປວດຈັກເມັດເລີຍເດ້. ເລີຍໄປຕິດອັນບໍ່ປວດນັ້ນແຫຼະເນາະ ໄປຕິດ ໂອ້ ຂ້າມໄດ້ແລ້ວ. ທີ່ເຂົາເຈົ້າຕອບກັນວ່າ ທົນເອົາ ດຽວມັນກໍຜ່ານເອງ. ບໍ່ ເຮົາບໍ່ໄດ້ໃຫ້ທົນລັກສະນະທີ່ບໍ່ປະກອບໄປດ້ວຍຄວາມເຫັນໂດຍປັນຍາ ເຂົ້າໃຈບໍ່? ເຮົາບໍ່ປະກອບໄປດ້ວຍການພິຈາລະນາ ຂາເປັນໃຜ ໃຜເປັນຂາ ໃຜເປັນຜູ້ເຈັບ ຜູ້ເຈັບເປັນໃຜ. ເອົາ ມຶງຊິເກັບໄປຮອດໃສ? ແລ້ວກໍພິຈາລະນາເຂົ້າໄປຕິ ບາດນີ້ ຮ່າງກາຍນີ້ກໍບໍ່ເປັນຂອງເຈົ້າຂອງ ມັນບັງຄັບບໍ່ໄດ້. ແລ້ວໃຜເປັນຂາ ຂາເປັນໃຜ ເປັນຂອງມຶງບໍ? ນາ ກໍພິຈາລະນາເຂົ້າໄປຕົວະ ພິຈາລະນາວ່າກາຍບໍ່ເປັນຂອງຕົນ ຕົນບໍ່ເປັນກາຍນີ້ແໝ ໃນລັກສະນະນີ້ແໝ ເນຍ ທີ່ຈິງເວທະນາໃນເວທະນາມັນກໍມີມາພໍແຮງຕົວະ ມັນຂາດແຕ່ສະຕິ ແລະ ປັນຍາໃນຄວາມໃຄ່ຄວນ ແລະ ລະລຶກນຶກ ໃຫ້ມັນພິຈາລະນາໄປເຖີ ຖ້າໃຈ ຖ້າມັນວາງໄດ້ ມັນຊິວາງເອງຂອງມັນ ເວີເອງດອກ. ເວີນີ້ເຢັນເຍືອກໆເລີຍເດ້ ເຢັນອີ່ມໄປເລີຍເດ້. ແລະ ສ່ວນມາກມີແຕ່ບອກໃຫ້ກັນນັ້ນ ຢາກໃຫ້ຂ້າມເວທະນາ. ເຮົາບໍ່ໃຫ້ຂ້າມ ເຮົາໃຫ້ເບິ່ງມັນເລີຍ ຮູ້ກັບມັນເລີຍ ເຫັນມັນເລີຍ ເຫັນວ່າມັນເປັນຂອງເຮົາ ຫຼື ເຮົາເປັນຂອງມັນ. ຈັກບໍ່ລະ? ຖ້າມັນເປັນຂອງເຮົາ ເຮົາຕ້ອງບັງຄັບມັນໄດ້. ຖ້າເຮົາເປັນຂອງມັນ ກໍເຮົາຕົກເປັນທາດແຫ່ງຄວາມເຈັບຕົວະ ເຮົາບໍ່ມີປັນຍາມາພິຈາລະນາແໝເນາະ. ຊັ້ນແລ້ວ ນີ້ກໍສະຫງົບແລ້ວເດີ ບໍ່ແມ່ນວ່າບໍ່ສະຫງົບ. ຍັງພາກັນເປັນບ້າ ຄິດຢາກໃຫ້ມັນເຊົາ. ຢ່າຄິດຢາກໃຫ້ມັນເຊົາແໝ ຄິດໃຫ້ມັນເຫັນຄວາມຈິງໄດ້ວ່ານີ້ ຂານີ້ ຫຼື ຂານີ້ກໍເປັນສ່ວນປະກອບຂອງຮ່າງກາຍອັນໜຶ່ງ ຊຶ່ງບໍ່ເປັນຂອງເຮົາ ບັງຄັບບໍ່ໄດ້ ບັງຄັບບໍ່ໄດ້ ບໍ່ເປັນຂອງເຮົາ ເປັນທຳມະຊາດອັນໜຶ່ງ ທີ່ມັນມີຄວາມ ຕະກີ້ມັນເຈັບຢູ່ບໍ ແມ່ນບໍ່ລະ? ບັດນີ້ມັນກໍຍັງບໍ່ເຈັບ ກໍໄລ່ໄປຈັ່ງຊີ້ ຄິດພິຈາລະນາເອົາຈົນວ່າມັນເຫື່ອຊັດອອກພຸ້ນ ຈັກບໍ່? ບັດຈິດມັນລົງ ມັນຍອມ ມັນທັນແລ້ວມັນຊິເຢັນຊ່ວຍວືໄປເອງດອກ. ນັ້ນແຫຼະ ນີ້ໃຫ້ອີກວິທີໜຶ່ງເດ້. ມັນສະຫງົບແລ້ວ ຄວາມເຈັບປວດໃນຮ່າງກາຍນັ້ນ ກາຍ ເວທະນາ ຈິດນີ້ ຄືຈິດກໍຄືກັບຜູ້ຮູ້ ຜູ້ຮູ້ກໍຄືກັນ. ມັນຮູ້ຫຍັງ? ຮູ້ຢູ່ໃນກາຍ ຮູ້ໃນເວທະນາວ່າເຈັບ. ເຂົ້າໃຈບໍ່ລະບາດນີ້? ກາຍ ເວທະນາ ຈິດ ຈິດ ເວທະນາ ກາຍ ມັນກໍຮູ້ຂອງມັນແລ້ວ ມັນສະຫງົບແລ້ວ ແຕ່ວ່າຂາດການໃຄ່ຄວນພິຈາລະນາ ຂາດວິປັດສະນາ ຂາດການພິຈາລະນາວ່ານີ້ ກາຍບໍ່ເປັນຂອງຕົນ ຕົນກໍບໍ່ເປັນກາຍ ບັງຄັບບໍ່ໄດ້ ບໍ່ເປັນຂອງເຮົາ. ມັນຈະເຈັບກໍປ່ອຍມັນເຈັບໄປ ເພາະວ່າມັນບໍ່ເປັນຂອງກູ ກູບໍ່ເປັນມຶງ ມຶງກໍບໍ່ເປັນກູ ກູກໍຮູ້ຢູ່ວ່າມຶງເຈັບ ມຶງຊິເຈັບໄດ້ສ່ຳໃດ. ເອົາ ມຶງເຈັບເຂົ້າໄປຄັກໆກໍໄດ້ຕົວະ ແມ່ນບໍ່ຊັ້ນ? ເນຍ ທີ່ຈິງມັນສະຫງົບແລ້ວ ແຕ່ວ່າຂາດປັນຍາ. ຮູ້ຈັກບໍ່ຫຼັກສະຕິປະຖານສີ່ດຽວນີ້? ກາຍ ເວທະນາ ຈິດ ທຳ ນີ້ລະໂລກະທຳມັນມາກະທົບ ຮູ້ຈັກບໍ່ນີ້? ກະທົບເຈັບນີ້ ເຂົ້າໃຈບໍ່ລະ? ມັນບໍ່ໄດ້ໜີອອກຈາກຫຼັກສະຕິປະຖານສີ່ຈັກເມັດເດ້ນີ້. ນັ້ນແຫຼະ ສຳລັບຜູ້ຍຶດຕິດໃນຮູບແບບແຫ່ງການນັ່ງເດີ ຂອງເຮົາບໍ່ໄດ້ຍຶດຕິດໃນຮູບແບບແຫ່ງການນັ່ງ ເອົາທຸກແບບ. ເຮົາບໍ່ໃຫ້ມັນເຈັບ ເຮົານີ້ ແຕ່ວ່າຈະວ່າຄິດວ່າບໍ່ເຄີຍຜ່ານເດ້ ໃຜຊິສູ້ກູຄືກັນເດ້ ອັນນີ້ຄືເລີຍ ນັ່ງຢູ່ຫັ້ນ 49 ມື້ພຸ້ນເດ້. ແທັກຊີມັນຊິໄດ້ພໍ 4 ຊົ່ວໂມງບໍ່ດຽວນີ້ເນາະ? ແນ່ 4 ຊົ່ວໂມງກັບ 49 ມື້ເດ້ ມຶງໄປວ່າເປັນຈັກຊົ່ວໂມງ 49 ມື້ນັ້ນ ອອກເອົາເອງ ເຊົາເອົາເອງ. ຈັ່ງຊັ້ນແຫຼະ ຕ່າງກັນບໍ່ລະ? ນັ້ນແຫຼະ ຄວາມພຽນຂອງເຮົາມັນເກີດກຳລັງກ້າຂອງມັນ ເຫັນບໍ່ລະ? ມັນມີກຳລັງ ວິລິຍະພະລະ ມັນກໍມີສະຕິພະລະຂຶ້ນໄປອີກ ມັນກໍມີປັນຍາພະລະຂອງມັນຫັ້ນຕົວະ ແມ່ນບໍ່ຊັ້ນ? ວິລິຍະພະລະ ສັດທາພະລະ ຄວາມໝັ້ນໃຈໃນຕົນເອງນີ້ເກີດກຳລັງຂຶ້ນມາ ວິລິຍະພະລະ ຄວາມພຽນເປັນຂຶ້ນມາເອົາເອງເລີຍ. ຕະກີ້ຄືພະຍາຍາມຢູ່ ຍັງມີເຈດຕະນາຢູ່ ຈັກບໍ່? ບາດນີ້ເຮົາຝຶກໄປເລື້ອຍ ຝຶກໄປຂອງເຮົາເອົາເອງແລ້ວ ມັນເກີດກຳລັງຂຶ້ນມາເອົາເອງ ມັນບໍ່ຮູ້ເລື່ອງຫຍັງ ມັນນຳເລີຍ. ຄືມ່ວນໄປໜ້າ ມັນໄປໜ້ານີ້ ກໍມີສະຕິພະລະ ສະມາທິກໍເກີດກຳລັງຕັ້ງໝັ້ນ ມີກຳລັງກ້າຂຶ້ນ ປັນຍາພະລະ ໃຄ່ຄວນພິຈາລະນາອີ່ຫຍັງກໍອອກປົວະປົວະເບິດຕົວະ ລົງໃຈ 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 ດັບພຶບ ຈັ່ງຊັ້ນແຫຼ້ວ ມັນຫຍັງແລ້ວດັບພຶບ ບອກບໍ່ຖືກຄືກັນ ມັນບໍ່ມີຫຍັງ ດັບພຶບນີ້ຄືບອກບໍ່ຖືກ ເພາະວ່າມັນບໍ່ມີຫຍັງໃຫ້ບອກ ຈັກວ່າລະ ມັນຢູ່ຈັ່ງຊັ້ນຂອງມັນເດ້ 49 ມື້ ມັນກໍອອກຂອງມັນເອງ ເຂົາເປັນຂອງມັນເອົາເອງ. ອັນນີ້ມາເວົ້າໃຫ້ຟັງທີຫຼັງ ຊ່ວງມັນພຶບ ມັນບໍ່ຮູ້ເລື່ອງເດ້ ຈັກວ່າລະ ບໍ່ຮູ້ເລື່ອງຮ່າງກາຍ ບໍ່ຮູ້ເລື່ອງດິນຟ້າອາກາດ ບໍ່ຮູ້ເລື່ອງລົມ ບໍ່ໄດ້ກິນຫຍັງ ບໍ່ຫິວຫຍັງ ບໍ່ກິນຫຍັງພ້ອມ ມີແຕ່ວ່າງຢູ່ຢ່າງດຽວ. ນັ້ນແຫຼະ ເປັນຈັ່ງຊັ້ນ ບໍ່ແມ່ນວ່າງແບບເຂົ້າฌານເດ້ ຊິບອກໃຫ້ ຊ່ວງມັນພຶບ ວ່າງຈາກສິ່ງທີ່ມີ. ວ່າງຈັ່ງໃດ ຄັນມີຢູ່ ເຫັນຢູ່ແມ ເຫັນຮ່າງກາຍຫາຍໃຈຢູ່ແມ ເນາະ. ຈັ່ງຊັ້ນແຫຼະ ເວົ້າປຽບທຽບໃຫ້ຟັງວ່າເຫັນນັ່ງຂະໝໍ້ຢູ່ຄືເກົ່າຢູ່. ຕົ້ນໄມ້ແລະພູເຂົາອີ່ຫຍັງເປັນຂອງວ່າງໄປເບິດນາ. ມັນວ່າງຈັ່ງໃດ ມັນຄືເຫັນຕົ້ນໄມ້ແລະພູເຂົາເນາະ. ຟັງເຂົ້າໃຈຍາກໆເດ້. ເຮົານອນຫຼັບເນາະ ເຮົາຊິບໍ່ຮູ້ເມື່ອໂຕເອງ. ແຕ່ນີ້ບໍ່ແມ່ນນອນຫຼັບ ແຕ່ວ່າເຮົາຮູ້ໄປເບິດທຸກຢ່າງຢູ່ ແຕ່ວ່າວ່າງຈາກສິ່ງທີ່ເຫັນຢູ່ແໝເນາະ. ໂອ້ ບອກຍາກໆຢູ່ເດ້. ຕາສິນ ເຈົ້າເຫັນຮຸ່ງບໍ່ ເຈົ້າຫຼັບຕານີ້? ບໍ່ເຫັນເດ້ເນາະ. ເຈົ້າເປັນຄືຂ້ອຍຢູ່ບໍ່? ຂ້ອຍຫຼັບຕາລົງເລີຍ ຂ້ອຍມືດຕຶບໂລດ ຂ້ອຍບໍ່ເຫັນຫຍັງເດ້. ແຕ່ກິນເຂົ້າຈັ່ງໃດຂ້ອຍກໍອີ່ມໂລດເນາະ. ແຕ່ຊິເປັນວ່າເວລາມຶງຫຼັບຕາລົງເຫັນຮຸ່ງຢູ່ບໍ່? ກູວ່າຊິເປັນສັດປະຫຼາດ. ຈັ່ງຊັ້ນຕົວະ. ໄດ້ນຳເດັກນ້ອຍດອກ ເຫັນເດັກນ້ອຍເຂົາຫຼິ້ນກັນ. ມຶງເປັນຄືກູບໍ່ ຊັ້ນເດັກນ້ອຍມັນວ່າ. ກູຫຼັບຕາລົງ ກູບໍ່ເຫັນຮຸ່ງໂລດວ່າຊັ້ນ ຫົວວ່າຊັ້ນ ເຮົາກໍເລີຍ ມຶງເປັນຄືກູບໍ່? ກູກິນເຂົ້າຢູ່ແລ້ວ ກູກໍອີ່ມໂລດວ່າຊັ້ນ. ໂອ້ຍ ເປັນທຳມະເດ້ເນາະ. ມັນກໍຫົວຕົວະ ກໍແມ່ນຕົວະ ຫຼັບຕາລົງຈັ່ງໃດມັນກໍບໍ່ເຫັນຮຸ່ງໂລດແໝ. ກໍແມ່ນຄວາມເຂົາເດ້. ພວກເຈົ້າກໍຫຼັບຕາແລ້ວຫຼັບຫູລອງເບິ່ງແດ່ເປັນຫຍັງເນາະ. ຍິນບໍ່ລະບາດນີ້? ຫຼັບຕາ ຫຼັບຫູ ຫຼັບຈະມູກ ຫຼັບລີ້ນ ຫຼັບກາຍ ຫຼັບໃຈລອງເບິ່ງແດ່ເປັນຫຍັງ. ຕາເຫັນຢູ່ ກູຫັງບໍ່ນຳເຂົ້າມາຄິດ ເອີ້ນວ່າຫຼັບຕາ ເຂົ້າໃຈບໍ່ລະ? ບໍ່ແມ່ນຕາຫຼັບ. ຫູກໍໄດ້ຍິນຢູ່ ກູບໍ່ມາຄິດ ເອີ້ນວ່າຫຼັບຫູ ບໍ່ແມ່ນຫູຫຼັບ. ຈັກບໍ່ລະ? ນັ້ນແຫຼະ ວ່າງຈາກສິ່ງທີ່ເຫັນ ຄືບໍ່ນຳເຂົ້າມາຄິດ, ວ່າງຈາກສິ່ງທີ່ໄດ້ຍິນ ກໍບໍ່ນຳເຂົ້າມາຄິດ ແຕ່ວ່າຮູ້ ເຂົ້າໃຈບໍ່ລະ? ວ່າງຈາກສຽງ ວ່າງຈາກກິ່ນ ວ່າງຈາກທຸກໆຢ່າງທີ່ມີຢູ່. ແປກປະຫຼາດບໍ່? ວ່າງຈາກທຸກໆຢ່າງທີ່ມີຢູ່ເນາະ. ນີ້ ຜູ້ໃດເຮັດໄດ້ຈຸດນີ້ໄດ້ກໍສະບາຍຫັ້ນຕົວະ. ຢາກໄປກໍໄປຫັ້ນຕົວະ, ບໍ່ຢາກໄປກໍຄືນມາຄິດໃໝ່ຈັກໜ້ອຍກໍໄດ້ຕົວະເນາະ. ຝຶກ ຊິໄປໃຫ້ຜູ້ໃດບັງຄັບ ຖ້າຕົວເອງບໍ່ບັງຄັບຕົນເອງເນາະ. ມີແຕ່ຕົວເອງໄດ້ບັງຄັບຕົວເອງ. ຂອງພວກນີ້ມັນບັງຄັບກັນບໍ່ໄດ້. ນັ້ນແຫຼະ ວິທີກໍບອກ ເປັນວິທີທີ່ງ່າຍຄັກແລ້ວ. ນັ່ງຢູ່ກໍຮູ້ຄວາມຮູ້ສຶກໃນກາຍໄດ້ ຄືລົມຫາຍໃຈນີ້ກັບອຸນາໂລມ. ບາງຄົນກໍຂຶ້ນອຸນາໂລມໂລດ ເພາະວ່າມັນຊິນແລ້ວ ຄົນທີ່ຢູ່ໃນນີ້ນັ້ນນະ. ແຕ່ວ່າຕ້ອງຍອມຮັບຕົວເອງເດ້ ເດີນໄປກໍຈັບຄວາມຮູ້ສຶກໄດ້ບໍ່ ໜ່ວງໆໜ້າຜາກ ບູເບິ່ງຫົວກໍຕາມ ຫຼືໜ້າອົກກໍຕາມ ໃຫ້ມັນໄດ້ແບບນີ້. ນັ່ງຢູ່ກໍເປັນ ນັ່ງຢູ່ກໍເປັນເອງ ຢືນຢູ່ກໍເປັນເອງ ນັ່ງທ່າໃດກໍໄດ້ ນອນຢູ່ກໍເປັນ. ເຮົາຕ້ອງຍອມຮັບຕົວເອງວ່າເຮົາບໍ່ທັນໄດ້ຕໍ່ເນື່ອງເດ້. ຖ້າມັນຕໍ່ເນື່ອງແລ້ວ ມັນຈະກໍ່ເກີດກຳລັງຂຶ້ນມາດອກ. ສ່ວນມາກມັນບໍ່ຄ່ອຍຕໍ່ເນື່ອງເນາະ. ສັນຕະຕິມັນຂາດການຕໍ່ເນື່ອງ ຂາດຄວາມສືບຕໍ່ ມັນບໍ່ຕໍ່ເນື່ອງກັນຊື່ໆນະ. ບັດນີ້ຄຳວ່າສັງຂານ ພໍເຂົ້າໃຈແລ້ວ ແປວ່າປະກອບກັນຂຶ້ນເດີ. ເຮົາກໍປຸງແຕ່ງ ຄິດປຸງແຕ່ງ. ສັບນີ້ມັນອາດຊິໜ້າເບື່ອແລ້ວ ເລີຍປ່ຽນສັບໃໝ່ໃຫ້ຟັງວ່າ ສິ່ງທີ່ປະກອບກັນຂຶ້ນ ຄືເຮືອນນັ້ນແຫຼະ. ແຕ່ກີ້ບໍ່ທັນເປັນເຮືອນເດ້ເນາະ ເປັນຕົ້ນຈິກ ເປັນຕົ້ນຍາງ ເປັນຕົ້ນແດງຢູ່ເດ້ເນາະ. ເອົາຕົ້ນແດງຫັ້ນນາມາເຮັດເສົາ ແນ່ ເຂົາວ່າເດ້. ເອົາຕົ້ນດູ່ນັ້ນນາມາເຮັດວົງກົບເນາະ. ນັ້ນແຫຼະ ເອົາອັນນັ້ນອັນນີ້ປະກອບກັນເຂົ້າແລ້ວ ບາດມັນແລ້ວກໍວ່າເປັນເຮືອນເປັນບ້ານເນາະ. ແຕ່ຮ່າງກາຍກໍຍັງບໍ່ແມ່ນຮ່າງກາຍເນາະ. ຖ້າຊິເວົ້າອອກໄປອີກແລ້ວ ອັນນັ້ນຄືວ່າຜົມ ອັນຄືວ່າຂົນ ອັນຄືວ່າເລັບເນາະ. ອັນນີ້ຄືວ່າຕາ ອັນນີ້ຄືວ່າແຂ້ວ ອັນນີ້ຄືວ່າກະດູກ ອັນນີ້ຄືວ່ານິ້ວຕີນ ນິ້ວກໍຍັງມີໂປ້ຊີ້ກາງນັ່ງກ້ອຍເນາະ. ນັ້ນແຫຼະ ບາດລວມກັນແລ້ວ ຄັນວ່າຄືຄົນແນ່ ຜູ້ໃດຜູ້ຍິງ ຜູ້ໃດຜູ້ຊາຍແນ່. ນັ້ນແຫຼະ ຄຳວ່າປະກອບກັນຂຶ້ນ ເປັນສົມມຸດຂຶ້ນມາວ່ານັ້ນ ແບບນັ້ນເດີຄືຜູ້ຍິງ ນັ້ນ ແບບນັ້ນເດີຄືຜູ້ຊາຍ ແບບນັ້ນເດີຄືງົວ ແບບນັ້ນເດີຄືເປັດ ແບບນັ້ນເດີຄືຂີ້ເຂັບ ແລະແມງງອດ ຊັ້ນແຫຼ້ວ. ແບບນັ້ນເດີຄືນົກເຈົ່າ ນົກເຈົ່າກໍມີຫຼາຍເຈົ່າອີກ ເຈົ່າຟານອີກເນາະ ເຈົ່າຟານ ເຈົ່າຂາວ ເຈົ່າແດງ ເຈົ່າດຳ ນັ້ນແຫຼະ ລ້ວນແລ້ວແຕ່ເປັນສັງຂານເບິດເນາະ. ປ ພິ່ນເລີຍເອີ້ນວ່າ ຖ້າເຮົາຮູ້ເທົ່າທັນສັງຂານ ຮູ້ເທົ່າທັນຄວາມຄິດໄດ້ ເຮົາຢຸດຄິດໄດ້ ບໍ່ໄປຄິດໄປນຶກໄປປຸງໄປແຕ່ງໃນຄວາມຢາກໄດ້ ຄວາມຢາກເປັນ ມັນກໍຈົບແລ້ວ. ຈົບເພາະວ່າຫຍັງ? ອາລົມເກີດບໍ່ໄດ້. ຄວາມພໍໃຈ ແລະ ບໍ່ພໍໃຈເປັນເຄື່ອງວັດຕົນເອງເດີ ມັນບໍ່ມີເທີໂມມິເຕີພໍຊິມາວັດເດ້ເນາະ. ຄຳວ່າອະລິຍະ ອະລິຍະ ຫຼື ພະອະລະຫັນ ໂສດາ ສະກິທາຄາ ມັນບໍ່ມີອັນປະຫຼອດວັດກັນເນາະ. ແລ້ວກໍມັນກໍບໍ່ໄດ້ໃຊ້ໄມ້ບັນທັດວັດວ່າຈັກຂີດ ມັນບໍ່ໄດ້ໃຊ້ຕະລັບເມດວັດວ່າຍາວຂະໜາດໃດ ກວ້າງຂະໜາດໃດເນາະ. ໃຊ່ບໍ່ລະ? ຕົວເອງຕ້ອງວັດຕົວເອງ. ເພິ່ນເອີ້ນວ່າຮູ້ໄດ້ສະເພາະຕົນໃນອາລົມແຫ່ງຕົນ. ມີຊື່ວ່າປັດຈັດຕັງ ເຂົ້າໃຈບໍ່ລະ? ປັດຈັດຕັງ ຈິດນີ້ ຄວາມຮູ້ສຶກນີ້ ເປັນຂອງສະເພາະຂອງບຸກຄົນຜູ້ນັ້ນຜູ້ນັ້ນ. ຖ້າເຮົາບໍ່ມີຄວາມພໍໃຈກັບບໍ່ພໍໃຈເກີດຂຶ້ນບໍ່ໄດ້ແລ້ວ. ລະຄວາມພໍໃຈຕົວດຽວ ຄວາມບໍ່ພໍໃຈບໍ່ຕ້ອງລະກໍໄດ້ ມັນບໍ່ເກີດຫຍັງອີກແລ້ວ. ນີ້ຄືເອົາຕົວນີ້ວັດຕົວເອງ. ພະອະລະຫັນບໍ່ມີຄວາມຮູ້ສຶກ ເຫຼືອແຕ່ຄວາມຮູ້ສຶກແຫ່ງກາຍ ເຂົ້າໃຈບໍ່ລະ? ແຕ່ວ່າໃຈເພິ່ນບໍ່ມີແລ້ວ ເພິ່ນບໍ່ມີຄວາມຮູ້ສຶກທາງໃຈ. ບາງຄົນອາດຊິໄປຕິດຄຳເວົ້າ ຄືຫຼວງປູ່ດຸນເພິ່ນເວົ້າ. ຫຼວງປູ່ໂກດໄໝ? ໂກດ. ແຕ່ກູໄມ່ເອົານະ. ກໍຊິ ມັນບໍ່ໄດ້ແມ່ນຄວາມໂກດເດ້ນັ້ນນະ ແຕ່ວ່າກູບໍ່ເອົາ. ເພິ່ນແປວ່າຮູ້ທັນ ເພິ່ນບໍ່ນຳເຂົ້າມາຄິດນະ. ອັນເວົ້າລັກສະນະນີ້ ດ່າປຽງເປງເປງເຂົ້າມານີ້ ມັນຄືຊິວຶບຂຶ້ນ ມັນກໍບໍ່ວຶບເດ້ ຊິບອກໃຫ້ເດ້. ບໍ່ມີຈັກໜ້ອຍເລີຍເດ້ ພະອະລະຫັນ ຜູ້ເຖິງອະລະຫັນ. ວ່າເອີຍ ເວົ້າຫາເລື່ອງພະອະລະຫັນ ທັງໆທີ່ເຈົ້າຂອງກໍບໍ່ເຄີຍເປັນ ຫຼືວ່າກູເຄີຍເປັນກໍບໍ່ຮູ້ເດ້ເນາະ ຈັ່ງຊີ້ ບໍ່ເປັນຫຍັງຈັກຢ່າງດອກ. ອັນແຫຼະ ຫຼາຍອັນຫຼາຍຢ່າງທີ່ນຳມານີ້ ມີແຕ່ເວົ້າໃຫ້ຟັງງ່າຍໆເດ້ ບໍ່ມີແນວຍາກເດ້ ອັນເວົ້ານີ້ ບໍ່ໄດ້ເວົ້າບາລົງບາລີອີ່ຫຍັງເດ້ ບໍ່ເວົ້າຫຼູຫຼາຍຈົນລືມເບິດລະຫາມື້ນີ້ ແຕ່ວ່າກໍບໍ່ເບິດດອກ ແລ້ວແຕ່ມັນຊິຜຸດຂຶ້ນມາໃຫ້ເວົ້າ. ຈິງໆແລ້ວມັນກໍລືມອີ່ຫຼີເດ້ ແຕ່ວ່າເວລາມາເວົ້າອັນນີ້ ມັນຄືເວົ້າໄດ້ຢູ່ບຸເນາະ. ແລະ ນັ່ງຢູ່ກຸຕິໃຜມັນ ກະຈັບຄວາມຮູ້ສຶກໃນກາຍແຫ່ງຕົນໃຫ້ມັນໄດ້ ລົມກັບຄວາມຮູ້ສຶກ ນິ່ມໆໜ່ວງໆ ຢູ່ກະດານໜ້າຜາກເຈົ້າຂອງເອງນັ້ນລະ. ບາງຄົນບໍ່ມີລົມ ແຕ່ວ່າກໍຢູ່ໜ່ວງໆ ຢູ່ກະດານໜ້າຜາກມັ້ງ ຢູ່ບົນຫົວມັ້ງ ທ່າມກາງໜ້າອົກມັ້ງນະ. ອັນນີ້ເປັນຫຍັງ ບາງຄົນວ່າມັນເກີດຢູ່ນີ້ ເກີດຢູ່ນີ້ ເກີດຢູ່ ແຕ່ວ່າພວກເຈົ້າບໍ່ທັນໄດ້ຄ່ອງ ກໍເລີຍເປັນຫຍັງຄືຢາກໃຫ້ມາໂຕນີ້ມັນຊິຄ່ອງກວ່າ ຄືສາມາດໄດ້ທັນທີນະທຸກຂະນະ ເວລາເກີດເຫດການປັດຈຸບັນກະທົບ ລຽກວ່າ ເອີ້ນວ່າໃດເນາະ ລືມ ສະເພາະໜ້າ ເກີດເຫດການສະເພາະໜ້າ ປົວະຂຶ້ນມານີ້ ສົມມຸດວ່າ ລົດຊິຊົນ ລົດຊົນກັນ ປົວະນີ້ ເຮັດຈັ່ງໃດພວກເຈົ້າຊິເຮັດໃຫ້ມັນທັນເອົາ ແມ່ນບໍ່ລະ? ແຕ່ຄົນກົ້ມຈັ່ງຊີ້ມັນເປັນໂລດເດ້ບາດນີ້ ກົ້ມລົງໄປມັນເປັນໂລດ ເຂົ້າໃຈບໍ່ລະ? ບາດນີ້ຜູ້ວ່າມັນເປັນຢູ່ນີ້ ເອົ້າ ມັນເປັນຢູ່ບໍ່ລະບາດນີ້? ຫັ້ນແຫຼ້ວ ຈັ່ງເລີຍເອົາໂຕນີ້ ບໍ່ຢາກໃຫ້ຂ້າມຂັ້ນ ບໍ່ໃຫ້ລັດເອົາຫັ້ນນະ ຊ້າ ແຕ່ວ່າໝັ້ນຄົງ ນຶກເມື່ອໃດໄດ້ເມື່ອນັ້ນນີ້ແໝ ນຶກເຖິງຄວາມຮູ້ສຶກ ປຶບ ມັນໄດ້ໂລດນີ້ແໝ ນີ້ແຫຼະ ຈະເຫັນເປັນຈັ່ງຊີ້ ກໍເລີຍບໍ່ຢາກໃຫ້ຂ້າມຂັ້ນຕອນ ເຮັດໄປ ບໍ່ດົນເດ້ລະ ຖ້າຜູ້ຈັບຈຸດໄດ້ແລ້ວ ຜູ້ຢູ່ໃນອາທິດໜຶ່ງກໍຮູ້ເລື່ອງເດ້ລະ ອາທິດໜຶ່ງກໍຮູ້ເລື່ອງເດ້ ຖ້າມັນສືບຕໍ່ກັນລະ ຈັບຈຸດໄດ້ເອງດອກນາ ຫາເຄື່ອງຢູ່ໄດ້ເອງດອກນາ ວິຫາລະທຳ ແປວ່າເຄື່ອງຢູ່ ເຄື່ອງຢູ່ຄືວິຫາລະທຳກໍວ່າ ແຕ່ເຮົາຄວາມເອີ້ນວ່າຄວາມຮູ້ສຶກໃນກາຍກໍວ່າ ເຮືອນແຫ່ງກາຍກໍວ່າ ເຮືອນແຫ່ງໃຈກໍວ່າ ບໍ່ໃຫ້ອອກຈາກກາຍ ເວທະນາຈິດ ຈິດເວທະນາກາຍຢູ່ໝ່ອງດຽວ ສ່ວນຄຳວ່າທຳກໍຄືການກະທົບນັ້ນແຫຼະ ກະທົບ ກະທົບຄືເຫັນ ກະທົບຄືໄດ້ຍິນນັ້ນແຫຼະ ຈິດທີ່ຖືກໂລກະທຳກະທົບແລ້ວຍ່ອມໄມ່ຫວັ່ນໄຫວນີ້ ກະທົບຢູ່ ມັນບໍ່ຄິດບໍ່ນຶກແລ້ວ ມັນຊິເອົາຫຍັງມາຫວັ່ນໄຫວດຽວນີ້? ກະທົບແປວ່າເຫັນ ຕາເຫັນ ບໍ່ວ່າຊິເປັນຕາເປົ່າໆດຽວນີ້ ເຫັນກັນດຽວນີ້ ມີຜູ້ຍິງຜູ້ຊາຍ ມີເສົາໄຟ ມີພັດລົມ ມີໄຟສີນັ້ນສີນີ້ ແຕ່ວ່າບໍ່ຄິດຈັກກັບມັນ ນີ້ເອີ້ນວ່າກະທົບ ແຕ່ວ່າຈິດໄມ່ຄິດໄມ່ນຶກ ຄວາມຮູ້ສຶກພໍໃຈ ແລະ ໄມ່ພໍໃຈເກີດຂຶ້ນໄມ່ໄດ້ ຫູກໍເໝືອນກັນ ໄດ້ຍິນສຽງນັ້ນສຽງນີ້ ສຽງເຂົາດ່າກັນກໍຕາມ ສຽງເພງກໍຕາມ ສຽງອັນນີ້ກໍຕາມ ແລະ ຫຼາຍໆຢ່າງ ຝຶກເອົາ. ຜູ້ໃດຢາກຮູ້ວ່າເຈົ້າຂອງມັນຕັ້ງໝັ້ນດີແລ້ວ ລອງສວດມົນສວນກັນລອງເບິ່ງເດີ. ເຫັນບໍ່? ຍາມມື້ເຊົ້ານີ້ ຍາມມື້ເຊົ້ານີ້ ເຂົາເຈົ້າອະລະຫັງສຳມານີ້ ເຂົາເຈົ້ານະມັດຖຸພຸດທານັງ ນະມັດຖຸໂພທິຍາ ພະເຮົາກໍສວດມົນສວນລອງເບິ່ງ ສວດໃນໃຈເດ້ ຮູ້ຈັກບໍ່ລະ? ຫຼືຊິໄປຝຶກກັນສອງຄົນກໍໄດ້ ຜູ້ໜຶ່ງສວດບົດກະລະນີ ຜູ້ໜຶ່ງສວດບົດອັນໃດອັນໜຶ່ງ ທີ່ເຂົາເຈົ້າຕອນວ່າ ນະມັດຖຸພຸດທານັງ ນະມັດຖຸໂພທິຍາ ນະມັດຖຸພຸດທານັງ ທີ່ເຂົາເຈົ້າສວດມົນຍາມມື້ເຊົ້າ ພວກພະເນນເດີ ເຮົາກໍກະລະນີຍະມັດຖຸກຸສະເລນະຈັນຕັງ ສັນຕັງປະທັງອະພິສະເວຈະ ສັກໂກ ອຸຈຸຈະ ສຸຫູຕຸຈະ ສຸວັດຖຸຈະ ສະພຸດທຸ ຣັດຕິມານີ ສັນຕຸ ສັກໂກຈະ ສຸປະໂລຈະ ອັບປະກິໂລ ສວດສວນບໍ່ໄດ້ນີ້ ສອນນີ້ໃຫ້ເຮັດນຳເລີຍເດ້. ເອົາ ພວກເຈົ້າເອົາແຄ່ນະໂມຕັດສະພະຄະວະໂຕນີ້ກໍໄດ້ ບໍ່ຕ້ອງເອົາປານນີ້ດອກ ເຂົ້າໃຈບໍ່ລະ? ເບິ່ງ ເອົາລອງວ່ານະໂມ ພວກເຈົ້າວ່ານະໂມເດີ. ກະລະນີຍະມັດຖຸກຸສະເລນະຈັນຕັງ ສັນຕັງປະທັງອະພິສະເມຈະ ສັກໂກ ອຸຈຸຈະ ສຸຫູຕຸຈະ ສຸວັດຖຸຈະ ສະພຸດທຸ ຣັດຕິມານີ ສັນຕຸ ສັກໂກຈະ ສຸປະໂລຈະ ອັບປະກິໂລຈະ ສັງໂຫ ກະໂວຕິ ສັນຕິນທະຣິໂຍຈະ ນິບພະໂກຈະ ອັກໂຄ ໂກເລສຸ ອະນຸກິໂຕ ນະຈະ ກຸຕັງ ສະມະຈະເລ. ລືມບໍ່? ລືມ. ສວດສວນກັນ ຮູ້ຈັກບໍ່ວ່າເຄື່ອງຢູ່ຂອງໃຜຂອງມັນ? ເຂົ້າໃຈບໍ່ວະ? ຈັ່ງຊີ້ມຶງຫຼົງບໍ່? ຫຼົງ ເຫັນບໍ່? ນັ້ນນະ ມັນບໍ່ທັນໄດ້ໝັ້ນພໍ. ມຶງວ່າມາແມ້ ກູຊິສວດບົດໃດກໍໄດ້ ເຫັນບໍ່ລະ? ເພາະວ່າຫຍັງ? ກູບໍ່ສົນໃຈສຽງມຶງ ແຕ່ວ່າກູຍິນສຽງມຶງ ກູບໍ່ໄຫຼໄປນຳມຶງ ກູບໍ່ໄຫຼໄປນຳສຽງມຶງ ນັ້ນ ຊັ້ນຕົວະ. ຊັ້ນຊິບອກວ່າຝຶກເອົາເດີ ຕັ້ງໝັ້ນຂອງໃຜຂອງມັນ. ນີ້ແຫຼະເອີ້ນວ່າຈິດທີ່ຖືກໂລກະທຳກະທົບແລ້ວໄມ່ຫວັ່ນໄຫວ ຄືເຮົາມີເຄື່ອງຢູ່ສະເພາະເຮົາແລ້ວ ເຮົາບໍ່ອອກໄປຢູ່ກັບຜູ້ອື່ນ. ຕ້ອງເອົາຍາກນະ ຜູ້ໜຶ່ງວ່າບໍ່ ມັນເປັນຕາຍາກໂພດ ອັນບອກນີ້ ນະໂມມັນຈະງ່າຍເນາະ ກັບອັນ ພຸດທັງສະລະນັງຄັດສາມິ ທຳມັງສະລະນັງຄັດສາມິ ສັງຄັງສະລະນັງຄັດສາມິ. ຜູ້ໜຶ່ງວ່າ ນະໂມຕັດສະພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ພວກເຈົ້າໄປຢືນໃສ່ກັນເດີ ນັ່ງໃສ່ກັນກໍໄດ້. ເອົ້າ ຂ້ອຍຊິວ່າອັນນີ້ ເຈົ້າວ່າອັນນີ້ ໃສ່ກັນ ມັນຊິປົນກັນມົ້ວໂລດ ເຫັນບໍ່ລະ? ບໍ່ໄດ້ໃຫ້ວ່າຍາວປານນີ້ເດ້. ພວກເຂົາອະລະຫັງສຳມາສຳພຸດໂທ ພະຄະວາ ພຸດທັງ ໄຫວ້ພະແລ້ວກໍນະມັດຖຸພຸດທານັງນີ້ ຂອງເຮົາ ກະລະນີຍະມັດຖຸກຸສະເລນະຈັນຕັງ ຈົບໄປແລ້ວ ໜຶ່ງຈົບ ສອງຈົບ ພຸ້ນນະ. ນັ້ນແຫຼະ ເວລາເຮົາສວດມົນກໍສວດແບບນີ້ ສວດຍາວໆ ແບບສວດຜູ້ດຽວເດ້ນີ້ ມັນສວດນຳກັນເບິດ. ຕອນທີ່ໄປຢູ່ປ່າຢູ່ເຂົາ ສວດແບບນີ້ ສວດເບິດທຸກຢ່າງພ້ອມ ມື້ລະ 4 ຊົ່ວໂມງ. ຄິດວ່າຊ້າຫຼືເລັວລະ? ແລ້ວກໍຄິດວ່າໜ້ອຍຫຼືຫຼາຍລະ? ເພາະຫຍັງ? ເພາະຝຶກຕົນເອງໃຫ້ມັນຢູ່ ໃຫ້ມັນຢູ່ ໃຫ້ມັນຈໍ່ຢູ່ໃນບົດສວດນັ້ນ. ຈັກວ່າຈໍ່ໃນບົດສວດນັ້ນແຫຼະ ອະຕິອຸນຫິສະວິຊະໂຍ ທຳໂມ ໂລເກ ອະນຸດຕະໂລ ສັບພະສັດຕາ ສິດຖາ ຕະຍະຕັງ ວັງຄາຫະຕິ ເທວະເຕວະລິວັດເທ ລາຊະເຕ ມະນຸດສະຫິ ປະວະເກ ນີ້ ນີ້ກໍສວດແບບນີ້ ຈົບບົດນີ້ແລ້ວເອົາບົດນີ້ ຈົບບົດນີ້ເອົາບົດນີ້ ເລັວຫຼືຊ້າ? ບໍ່ຊັ້ນຊິວ່າ 4 ຊົ່ວໂມງ ເພິ່ນຊິສວດໄດ້ຫຼາຍປານໃດຊັ້ນເນາະ? ຕັ້ງແຕ່ອັນພວກເຮົາມາສວດຢູ່ນີ້ກໍພາກັນວ່າເລັວໂພດ ຫາຍໃຈບໍ່ທັນຢູ່. ອັນສວດຢູ່ເມື່ອກີ້ນີ້ແມ່ນຫຍັງຊັ້ນ? ແລ່ນບໍ? ນັ້ນແຫຼະ ເປີດໜັງສືໃສ່ອັນໃດບໍ່ທັນໄດ້ຄ່ອງ ເປີດໃສ່ບໍ່ໃຫ້ມັນຜິດອັກຂະລະ ຈັກບໍ່ລະ? ສວດບົດນີ້ບໍ່ໄດ້ກໍ ສົມມຸດວ່າຈົບບົດນີ້ແລ້ວຈັ່ງຊີ້ ເຮົາກໍສວດສາລະກາຍວິຊາສູດ ຕຸຕຸລາ ອຸຕຸລາ ມັນຕຸລາ ຕັນຕຸລາ ປຸບພາລາ ກະນາລານະ ໂຈເລນະ ໂສກະລັງ ກະລິສຕິ ອະຄີນະ ໂສກະລັງ ກະລິສຕິ ອຸເຕຍະນະ ໂສກະລັງ ກະລິສຕິ ກໍສວດແບບນີ້. ແຕ່ວ່າລະ ນະໂມມັນກໍລືມ ມັນແທັກຊີ້ ແນວມັນຄ່ອງເນາະ ບໍ່ຄ່ອງດອກວ່າ ເພາະວ່າມັນບໍ່ເຄີຍຄິດເຖິງເນາະ. ນະໂມແປວ່າຫຍັງ? ນະໂມແປວ່າໃຈເຈົ້າຂອງເດ້ ຮູ້ຈັກບໍ່ລະ? ບໍ່ຄິດເຖິງເຈົ້າຂອງ ມັນເລີຍບໍ່ຄ່ອງ. ນັ້ນແຫຼະ ພວກນີ້ກໍລອງນັ່ງໃສ່ກັນ ລອງສວດສວນກັນເບິ່ງເດີ ບໍ່ຕ້ອງເອົາຍາວສ່ຳຫຼວງພໍ່ວ່າດອກ. ເວລາພວກເຈົ້າສວດຍາມມື້ເຊົ້າ ໄຫວ້ພະກ່ອນຊິລົງສາລາ ກໍໄດ້ສາມບົດແລ້ວເດ້ ຮູ້ຈັກບໍ່ລະ? ໄດ້ສາມບົດແລ້ວ ບົດກາລະນີແດ່ ຫາລາງມື້ ນະໂມເມ ສັບພະພຸດທານັງ ອຸປະນານາມະເຫສິງ ຕັນຫັງກະໂລ ມະຫາວີໂລ ເມທັງກະໂລ ມະຫາຍະໂສ ສະນັງກະໂລ ໂລກະຫິໂຕ ທີປັງກະໂລ ຈຸຕິນທະໂລ ໂກນທັນໂຍ ຊະນະປາໂມກໂຂ ມັງຄະໂລ ປຸລິສາສະໂພ ສຸມະໂນ ສຸມະໂນ ທີໂຣ ເຣວະໂຕ ລະຕິວັດຕະໂນ ໂສພິໂຕ ກຸນະສຳປັນໂນ ອະນຸປັດຕະສິຈະນຸດຕະໂມ ປະທຸມໂມ ໂລກະປັດຈຸໂຕ. ນີ້ບົດໜຶ່ງ ບົດສອງ ບົດກາລະນີມັ້ງ ບາງທີກະເປັນບົດໄອ້ທາລະນະປະລິດມັ້ງນະ. ກໍນັ່ງເສີຍຢູ່ຫັ້ນ ກໍສວດມົນເດ້ ຮູ້ຈັກບໍ່ລະ? ກໍສັ່ງແຕ່ມັນຫາວລະ. ສວດໃນໃຈເນາະ ບໍ່ໄດ້ສວດອອກສຽງແມ. ຫາວແດ່ໂຍກແດ່ ກູກໍຄຸມໄວ້ຢູ່ຈັ່ງຊີ້ ຈັບຄາບາດໄວ້ກໍໄດ້ຕົວະ ຍາກຫຍັງວະ ຈັ່ງຊັ້ນແຫຼະ. ເຮົາກໍມີເຄື່ອງຢູ່ຂອງເຮົາຕົວະ. ໄດ້ຍິນຢູ່ເດ້ລະ ເຂົາລາກຖາດເຂົ້າໄປ ເປ້ງໆໄປ ແບບວ່າ ປຸກເລງ ຄວາງລາງ ກາງເປ້ງເຕີງໄປພຸ້ນ ກໍໄດ້ຍິນ. ມັນບໍ່ຮ້າຍເດ້ລະເນາະ ເອົາໄວ້ຮ້າຍແບບນີ້ ນີ້ລະຕອນຮ້າຍ ຮ້າຍຢູ່ແບບນີ້ແຫຼະ. ຈັ່ງຊັ້ນແຫຼະ ບໍ່ແມ່ນນັ່ງແບບຫຼຽວເບິ່ງຜູ້ນັ້ນຜູ້ນີ້ ແລ້ວຄິດໄປນຳຜູ້ນັ້ນຜູ້ນີ້ເດ້. ຢູ່ແຕ່ເຈົ້າຂອງເດ້ນີ້. ນັ້ນແຫຼະ ສວດຢູ່ຈັ່ງຊີ້ແຫຼະ. ບາງມື້ກໍ ຍານີ ທະ ພູຕານີ ກະສະມາ ຄະຕານີ ພູມມານີ ວາ ຈານີ ວາ ຕະ ອັນຕະລິກເຂ ສັບເພ ວະ ພຸດທາ ສຸມະນາ ໂຫນຕຸ ອະໂທປິ ສັກກະສະ ສຸນັນ ສຸພາສຸຕັງ ເດ້. ກໍເອົາສວດທຸກບົດ ສັບໄປສັບມາ ສັບມາສັບໄປ ວຽນໄປວຽນມາຢູ່ນີ້ແຫຼະ. ຫາງມັນກໍທຳມະຈັກພຸ້ນ. ຈັ່ງຊັ້ນແຫຼະ ເລີຍພວກເຈົ້າລອງປຽບທຽບໃຫ້ເຫັນວ່າ ເວລາພວກເຈົ້າຊົງຊານຢູ່ນີ້ ຢູ່ໃນຄວາມຮູ້ສຶກໃນກາຍເຈົ້າຂອງເອງ ເຂົາທຳງານ ຕີຕະປູເປ້ງເປ້ງ ເຂົາເລື່ອຍໄມ້ແງດແງດ ເຂົາບອກກັນໂວກເວກໂວກເວກ ເຈົ້າຊິໄປລຳຄານເຂົາຢູ່ບໍ່? ແມ່ນບໍ່ລະ? ນັ້ນແຫຼະ ເອີ້ນວ່າຈິດທີ່ຖືກໂລກກະທຳແລ້ວຫວັ່ນໄຫວ. ເພາະວ່າເຈົ້າໄປລຳຄານເຂົາ ເຈົ້າຢາກໄລ່ເຂົາ ເຈົ້າຢາກໄປກຳນົດກົດໝາຍວ່າຍາມໃດຊິແລ້ວເດ້ ກູຢາກໄລ່ ແມ່ນບໍ່ລະ? ອາລົມບໍ່ພໍໃຈເກີດ ຢູ່ຫັ້ນແຫຼະເນາະ. ບາດນີ້ມັນມີເຄື່ອງຢູ່ຂອງໃຜຂອງມັນແລ້ວ ມັນໄປສົນໃຈໃຜລະ? ເຂົາຊິເປ້ງໆປາງໆ ເຂົາຊິຂີ່ລົດແຫງນໄປແຫງນມາ ກໍພີ້ ເຈົ້າຂອງຢູ່ພີ້ ຫູຍິນຢູ່ເດ້ລະ ທັງຫູຍິນພ້ອມ ທັງເຫັນຄົນພ້ອມ ທັງເໝັນກິ່ນນ້ຳມັນພ້ອມ ທັງຮູ້ຈັກພ້ອມວ່າຜູ້ນັ້ນຜູ້ນີ້ ແມ່ນບໍ່? ແຕ່ວ່າຄວາມຄິດຄວາມນຶກຂອງເຮົາບໍ່ໄປນຳເຂົາ ນີ້ແຫຼະເອີ້ນວ່າໂລກກະທຳກະທົບ ກະທົບນອກ ສ່ວນກະທົບໃນຄືອາລົມ ຮູ້ຈັກບໍ່? ພໍໃຈແລະບໍ່ພໍໃຈ ຈາກນອກກໍສູ່ຫາໃນ ຈາກໃນ ເພາະວ່າໃນໄປດຶງຂອງນອກ ເຂົ້າໃຈບໍ່? ໃນນີ້ໄປດຶງນອກອອກມາ ຖ້າໃນບໍ່ໄປດຶງນອກອອກມາ ມັນຊິເອົາຫຍັງມາຫວັ່ນໄຫວບາດນີ້? ໃນໝາຍເຖິງໃຈເຮົາ ເຮົາໄປຄິດ ໂອ້ຍ ຍາມໃດມຶງຊິແລ້ວເດ ນັ້ນໄປດຶງຂອງນອກ ກະທົບນອກ ເຂົ້າໃຈບໍ່ລະບາດນີ້? ຖ້າຂັບລົດໄປແລ່ນບ້າຢູ່ນັ້ນນະ ໃນກໍຄືໃຈເຈົ້າຂອງເອງ ໄປຄິດດຶງເຂົ້າມາ ຍາມໃດມຶງຊິແລ້ວເດ ຈົນກູລຳຄານ ແມ່ນບໍ່ຊັ້ນ? ໄປດຶງຂອງນອກເຂົ້າມາ. ອັນໃດຈັ່ງວ່າໃຫ້ຝຶກເຈົ້າຂອງເອງ ມີປຽບທຽບໃຫ້ຟັງຫຼາຍໆຢ່າງ. ເຂົາຊິເວົ້າກັນເລື່ອງໃດ ຫ້ວຍ ມັນບໍ່ປາດຄໍເຮົາ ກໍຊິສົນໃຈແມ່ມັນຫຍັງດຽວນີ້ເນາະ. ຄັນມາເຕະເຮົາ ເຮົາກໍສວນຄືນໂລດລະເວີຍ. ຈັ່ງຊັ້ນຕົວະ. ອັນຄຳເວົ້າຊື່ໆ ມັນບໍ່ໄດ້ຄໍຂາດເດ້ເນາະ. ສຽງນັ້ນໆນີ້ໆ ມັນບໍ່ໄດ້ຂາດເຄິ່ງອອກເດ້ ຄົນກໍເລີຍ. ແຕ່ວ່າຖ້າມັນມາເຕະເຮົາ ກໍຖີບແມ່ມັນຄືນຄືກັນນັ້ນແຫຼະ. ຈັ່ງຊັ້ນຕົວະ. ອັນໃດຈັ່ງວ່າໃຫ້ຝຶກຕົນເອງ ເວລາເຮົາຢູ່ ເຮົາເດີນນະ ພວກຝຶກເດີນຈົງກົມຈັ່ງຊີ້ ເດີນງອກໆໄປນີ້ ເຂົາເວົ້າກັນ ອຸ້ມອິ້ມອຸ້ມອິ້ມໄປ ທຳທ່າເຮັດທ່າແງກເບິ່ງເຂົາເດ້ ສ່ວນມາກເນາະ ເຮັດຊິງຽງເບິ່ງເຂົາ. ຖ້າເບິ່ງກໍເບິ່ງໄດ້ຢູ່ ແຕ່ວ່າໃຈຢ່າຄິດອອກ ຈັກວ່າລະ ພີ້ ຢູ່ພີ້ຄືເກົ່າ. ເດີນຈົງກົມບໍ່ໄດ້ໃຫ້ຈັບຂາ ບໍ່ຈັບກ້າວ ຂໍໃຫ້ຈັບຄວາມຮູ້ສຶກ ຂໍຢູ່ໃນຄວາມຮູ້ສຶກແຫ່ງກາຍ ນິ້ມນວງໜ້າຜາກໝັ້ງ ຫົວໝັ້ງນະ ບໍ່ໄດ້ໃຫ້ໄປນັບຫຍັງ. ມັນເຖິງໝ່ອງສຸດ ມັນກໍກັບຂອງມັນມາເອົາເອງດອກ. ນັ້ນແຫຼະ ເຮັດໄປແບບນີ້. ສ່ວນຄົນຊິຍ່າງສວນໄປສວນມາ ຕາສິນໄປກຣີດຢາງກັບຮິບໂປຢູ່ ອັນລົດເຂັນເບິ່ງເລິງເບິ່ງເລິງໄປ ກໍຊ່າງລາວຕົວະ ລາວບໍ່ໄປຂ້າໃຜເດ້ແມເນາະ. ເຮົາກໍເດີນຈົງກົມຂອງເຮົາໄປຕົວະ. ຖ້າລາວຮັບໂທລະສັບ ຮະ ແມ່ນຫຍັງເກາະ ນີ້ກໍຊ່າງລາວ ພວກເຈົ້ານັ້ນ ແຕ່ວ່າຂ້ອຍບໍ່ໄດ້ ຂ້ອຍໄປດ່າໂລດ. ໂອ້ຍ ບໍ່ມີຜິດກັນເລື່ອງໃດດຽວນີ້ໂລດເດ້. ໄປຫຍອກລາວຊື່ໆດອກ ເພາະວ່າລາວຫູໜວກ ລາວກໍເລີຍເວົ້າດັງ ລາວຢ້ານຜູ້ອື່ນບໍ່ຮູ້ຍິນ ຕັ້ງແຕ່ລາວເອງລະບໍ່ຮູ້ຍິນຮອດສຽງເຈົ້າຂອງ ລາວເລີຍເວົ້າດັງ. ນີ້ພໍເຂົ້າໃຈແລ້ວບໍ່ນີ້? ໃຫ້ນຳມາທຽບເບິ່ງ ບາດທີ່ບອກໄປນີ້ ແລ້ວກໍຝຶກເຈົ້າຂອງຕົວະ. ເຮົາກໍເດີນຈົງກົມຢູ່ຫັ້ນ ເຂົາຊິຍູ້ລົດແຕ່ງແລ່ງ ແຕ່ງແລ່ງ ແຕ່ງແລ່ງໄປ ກໍຫູກໍໄດ້ຍິນ ເຫັນກໍເຫັນ ຊື່ເຂົາກໍຮູ້ຈັກ ແຕ່ກໍໂດຍສັນຍາມັນກໍປຶບລົງເລີຍແໝ ບໍ່ຄິດປຸງແຕ່ງຕໍ່ແໝ. ອີຊິງວິງ ມັນກໍໄປ ອີຊິງວິງກັບອີຫຍັງ ກັບອີເຈຍດັງວີກນັ້ນນະ ມັນກໍຂີ່ມໍເຕີໄຊໄປຖິ້ມເສດອາຫານແມ່ນບໍ່ລະ? ເຮົາກໍເຫັນມັນຢູ່ ມັນໄປ ເຮົາກໍຊິໄປຄິດອີຫຍັງກັບມັນ ກໍມັນໄປຖິ້ມເສດອາຫານ ສັນຍາເຮົາບອກຢູ່ແໝ ຈັກວ່າລະ ຈັ່ງຊັ້ນແຫຼະ. ແຕ່ວ່າເຮົາບໍ່ໄດ້ຄິດນຶກປຸງແຕ່ງ ມີອີຫຍັງອີກບໍ່ໜໍ ໃນຫັ້ນໜໍ ນັ້ນໄປແລ້ວເດ້ນັ້ນ ຈັກວ່າລະ. ຫຼືບາງທີ ໂອ້ຍ ຈັ່ງພາກັນເວົ້າອີຫຍັງດອກ ກໍມີ. ນີ້ຄືໄປແລ້ວ ຄວາມຄິດເກີດແລ້ວ ພົບເກີດແລ້ວເດ້ນີ້ ເລັວເດີ. ນັ້ນແຫຼະ ຈັ່ງວ່າໃຫ້ຝຶກສວດມົນສວນກັນ ຝຶກຕາເຫັນ ແຕ່ວ່າບໍ່ນຳເຂົ້າມາຄິດ ຝຶກຢູ່ກັບຕົວເອງ ຢູ່ໃນຄວາມຮູ້ສຶກໃນກາຍຂອງເຮົາເອງນີ້ ທັງໆທີ່ຕາກໍເຫັນ ຫູກໍໄດ້ຍິນ ນີ້ ຖ້າມັນບໍ່ຫວັ່ນໄຫວ ໝາຍເຖິງບໍ່ມີອາລົມຫຍັງຈັກຢ່າງເລີຍ ນັ້ນແຫຼະ ມັນກໍດັບ ດັບຄວາມຢາກໄດ້ດັ່ງໃຈ ອາລົມເກີດບໍ່ໄດ້ ເອີ້ນວ່າດັບ ມັນກໍດັບ ມັນກໍເຢັນ ດັບເຢັນ ເປັນນິບພານ. ມັນບໍ່ໄດ້ຍາກປານໃດດອກ ເຈົ້າກໍຕ້ອງຝຶກນັ້ນແຫຼະ. ທຸກຄົນມັນມີອັນຊົ່ວຂະນະເບິດທຸກຄົນນັ້ນແຫຼະ. ຄຳວ່າຊົ່ວຂະນະກັບຄຳວ່າຕໍ່ເນື່ອງມັນຕ່າງກັນເດ້ເນາະ. ຊົ່ວຂະນະໃນຂະນະນັ້ນມັນເລັວເກີນ ເຮົາເລີຍຈັບຈຸດບໍ່ໄດ້. ແຕ່ວ່າຖ້າມັນຕໍ່ເນື່ອງມາ 1 ນາທີ 2 ນາທີ 3 ນາທີ ເຮົາຊິຈັບຈຸດໄດ້ດອກ. ຈັ່ງວ່າຝຶກ ເວລາໃດທີ່ເຮົາໄດ້ຍິນເບິດ ຕາ ຫູ ຈະມູກ ລີ້ນ ຮູບ ລົດ ກິ່ນ ສຽງ ໃນນັ້ນ ແຕ່ວ່າຄວາມຮູ້ສຶກຂອງເຮົາເກີດຂຶ້ນບໍ່ໄດ້ແມ່ນ ພໍໃຈ ແລະ ບໍ່ພໍໃຈເກີດບໍ່ໄດ້ແມ່ນ ນັ້ນລະດັບ ເຂົ້າໃຈບໍ່ລະ? ນິໂຣທະ ຈັກວ່າແປວ່າດັບ ດັບຄວາມຢາກໄດ້ດັ່ງໃຈ ດັບຄວາມເຫັນ ຢຸດຄວາມຄິດເຫັນ ຢຸດຄວາມໄປສະຫຼຸບວ່າຜິດວ່າຖືກ ອາລົມມັນກໍເກີດບໍ່ໄດ້ຫັ້ນຕົວະ. ແລ້ວຈັ່ງຊັ້ນແຫຼະ ເອົາ ສະມາທານ.